ຢູ່ໃນຮ່າງກາຍເຮົານີ້ມີແຕ່ສັດເດ້ເນາະ. ຜູ້ໃດຄິດອອກຢູ່ບໍ່? ກິນກຸດຈີ່ເຂົ້າໄປຈັກໂຕ, ກິນແມງຈີນູນເຂົ້າໄປຈັກໂຕ, ກິນກຸ້ງ ຫອຍ ປູ ປາ ປາໝຶກ ກຸ້ງທະເລ ກຸ້ງນ້ຳຈືດເຂົ້າໄປຈັກໂຕ, ກິນງົວຈັກໂຕ, ກິນຄວາຍຈັກໂຕເນາະ, ກິນເປັດ ກິນໄກ່ໄປຈັກໂຕແນ່. ເບິ່ງດູຫັ້ນ ມີແຕ່ສັດເດ້ ໃນຮ່າງກາຍເຮົານີ້ກໍດີ. ກິນໝາກໍມີ ຄືຕາສິນນີ້ກໍກິນໝາ. ຕາສິນກິນໝາເຂົ້າໄປຈັກໂຕ? ຊັ້ນແຫຼະ ມີແຕ່ສັດ ຫຼາຍຄືຫຍັງນີ້ສັດ ຫອຍແຄງ ມະແລງພູ່ ແມງແຄງ ບໍ່ຮູ້ວ່າຈັກໂຕ. ນັ້ນແຫຼະ ມີແຕ່ສັດໃນຮ່າງກາຍນີ້. ຈິດໃຈຂອງພວກເຮົາກໍສັດຄືກັນເດ້ ບັດນີ້ ຮູ້ຈັກບໍ່ລະ? ທີ່ພວກເຮົາມາຝຶກຫັດປະຕິບັດຕົນເອງ ກໍເພື່ອຊິລະຄວາມເປັນສັດ. ບໍ່ໄດ້ເວົ້າຜິດເດີ ພຸດທະເຈົ້າດູ ມີແຕ່ວ່າສັບພະສັດທັງຫຼາຍເດ້ ເພິ່ນບໍ່ໄດ້ແຍກປານໃດເດ້ ເພິ່ນເວົ້າລວມໃຫຍ່ເລີຍ. ຕາບໃດທີ່ຍັງມີ ຕາບໃດທີ່ຍັງມີຄວາມຢາກໃນຕັນຫາ ໃນລາຄະ ຄວາມພໍໃຈໃນຮູບ ລົດ ກິ່ນ ສຽງ ນັ້ນແຫຼະ ຄືຄວາມເປັນສັດນະ. ສັດຢູ່ໃນຫັ້ນແຫຼະ ຢູ່ໃນໃຈເຮົາເອງ. ຖ້າເຮົາຍັງມີຕັນຫາ ແປວ່າຄວາມຢາກ ຢາກໃນຮູບ ໃນລົດ ໃນກິ່ນ ໃນສຽງ ເຮົາກໍຍັງມີການຂ້າ ປຸ້ນ ຈີ້ ຂົ່ມເຫງ ໂກຫົກ ທຳໃຫ້ຜູ້ອື່ນເສຍຊີວິດ ແລະ ຊັບສິນ ມີເຈົ້າເລ່ມານຢາຕ່າງໆ ຕະຫຼອດທັງກິນເຫຼົ້າເມົາຢາອີ່ຫຍັງກໍແລ້ວແຕ່ ຫຼືຍຸຍົງໃຫ້ຜູ້ອື່ນກິນ ໃຫ້ເກີດຄວາມເສຍສະຕິ. ນັ້ນແຫຼະ ຄຳວ່າສັດຢູ່ໃນໂຕເຮົາ ສັດກໍຄືຈິດໃຈຂອງເຮົາເລີຍລະ ບາດນີ້ ນີ້ແຫຼະ ຈັ່ງວ່າໃນໃຈເຮົາກໍມີແຕ່ສັດ ຮ່າງກາຍເຮົາກໍສັດຄືກັນ ອາໄສສັດຢູ່ ເພິ່ນເອີ້ນວ່າສັບພະສັດທັງຫຼາຍເນາະ. ສັບພະສັດທັງຫຼາຍ ໄມ່ມີທີ່ສຸດ ໄມ່ມີປະມານ ແມ່ນເບິດເລີຍ. ບໍ່ແມ່ນແຕ່ວ່າຊິເປັນເປັດເປັນໄກ່ ເດຍລະສານຕ່າງໆເດ້ ຄົນນີ້ກໍສັດເດ້ ເທວະດານີ້ກໍສັດ ອິນພົມຍົມຍັກສັດເບິດ. ເພາະວ່າຍັງມີຄວາມຢາກ ເລີຍເອີ້ນສັດ ແປວ່າຜູ້ກ່ຽວຂ້ອງ ກ່ຽວຂ້ອງ ສະແຫວງຫາ ຂ້ອງກ່ຽວ. ຈັ່ງວ່າໃຫ້ເຮົາມາສັງເກດເຫັນຄວາມເຫັນແກ່ຕົວຂອງເຈົ້າຂອງເອງ. ເຮົາລະຄວາມເຫັນແກ່ຕົວອອກໄດ້ມາກນ້ອຍພຽງໃດ ຄວາມເປັນສັດເຮົາກໍທຸເລົາເບົາບາງລົງໄປຕາມນັ້ນແຫຼະ. ພະໂສດາບັນ ເວົ້າໂດຍຕຳລາ ຄືຍອມຮັບໃນຄວາມຕາຍ ເກີດມານີ້ຕາຍແນ່ ບໍ່ເປັນອື່ນເລີຍ. ສັດທັງຫຼາຍເກີດເທົ່າໃດຕາຍເທົ່ານັ້ນ ແມ້ນຕົວເຮົາເອງ ຍອມຮັບ ຍອມຮັບຊິບໍ່ຂັດຂືນເດ້ ຄຳວ່າຍອມຮັບ. ແຕ່ວ່າພວກເຮົາມັນຍອມຮັບຫຼືຍັງ? ບໍ່ຂັດຂືນ ບໍ່ຝືນ ບໍ່ຫາວິທີແນວທາງຮື້ລັງດຶງໄວ້ ຄືຍອມຮັບ ຍອມຮັບ ແລ້ວກໍບໍ່ສົງໄສເລື່ອງຂອງກຳ ບໍ່ສົງໄສເລື່ອງທຳ ຄືຍອມຮັບຄວາມຈິງ ເກີດແລ້ວແກ່ ເຈັບ ຕາຍ ຍອມຮັບວ່າກະທຳກຳສິ່ງໃດໄວ້ ກໍຈະຕ້ອງໄດ້ຮັບຜົນຂອງກຳນັ້ນໆສືບໄປ ນີ້ຍອມຮັບຈັ່ງຊີ້. ແຕ່ມັນຍອມຮັບຈັ່ງຊີ້ນັ້ນ ຕົວຮອງຮັບບາດນີ້ ຕົວຢືນຢັນ ຄຳວ່າອະລິຍະ ແປວ່າຜູ້ບໍ່ບຽດບຽນໃຜ ແປວ່າຜູ້ບໍ່ມີສັດຕູກັບໃຜອີກແລ້ວ. ຈັ່ງຊີ້ ເອີ້ນວ່າຄວາມເປັນສັດນັ້ນໜ້ອຍລົງ ຄວາມເປັນສັດສູນຫາຍໄປ 25 ເປີເຊັນ ພະໂສດາບັນ ນັ້ນແຫຼະ ສູນຫາຍໄປແລ້ວ ຍັງຄວາມເປັນສັດອີກ 75 ເປີເຊັນເນາະ. ນັ້ນລະ ຈັ່ງວ່າ ຢ່າວ່າເຈົ້າຂອງປະເສີດບາດນີ້ ໃນຮ່າງກາຍເຮົານີ້ ທຸກເນື້ອໜັງອະນູຂອງເຮົາເອງ ມີແຕ່ເລືອດເນື້ອຂອງສັດເນາະ. ຈັ່ງຊັ້ນຕົວະ ບັດນີ້ໃນໃຈກໍຮັງສັດຄັກແລ້ວ ເຈົ້າຂອງໄປຂ້າເຂົາມາກິນແໝ ແຫຼະ ຈັ່ງວ່າໃຫ້ເຫັນຕາມຄວາມເປັນຈິງຊະ ເກີດມາຕາຍ ຍອມຮັບມັນ ບໍ່ຝືນມັນ ບໍ່ທະເຍີທະຍານໃນຄວາມຫາແນວມາປ້ອງກັນຕາຍ ເຮັດຈັ່ງໃດກໍຊ່າງຕາຍຄືເກົ່ານັ້ນແຫຼະ. ບໍ່ສົງໄສເລື່ອງຂອງກຳ ເອົາທຳເປັນໃຫຍ່ກ່ອນ. ເຮົາບໍ່ຝືນ ເຮົາບໍ່ລື່ນ ເຮົາບໍ່ລັ້ນ ເຮົາບໍ່ຄິດຫາວິທີຫຍັງເລີຍ ບໍ່ຫວາດກົວ ບໍ່ຄັນຄາມ ບໍ່ສະຫຍົດສະຫຍອງເດ້ ຊື່ໆຢູ່ໃນຄວາມຕາຍນີ້ ບໍ່ຖຽງ ແມ່ນບໍ່ລະ? ໂຕຮອງຮັບຂອງພະໂສດາບັນກໍຄືສີນນັ້ນແຫຼະ ໂຕຮອງຮັບຂອງສະກິທາຄາມີ ອະນາຄາມີ ຈົນເຖິງອະລະຫັນກໍຄືສີນ ເວົ້າໂດຍຕຳລາ. ຕາມຄວາມເປັນຈິງແລ້ວ ຄຳວ່າສີນນີ້ຄືບໍ່ມີຄວາມຄິດໃນການໄປບຽດບຽນທຳລາຍຜູ້ໃດຜູ້ໜຶ່ງໃຫ້ເສຍຊີວິດ ແລະ ຊັບສິນ. ການປະກອບອາຊີບຫາລ້ຽງຊີບມີເປັນປົກກະຕິ ແຕ່ວ່າອາຊີບໃນການຂ້າສັດ ລັກຊັບ ຂົ່ມຂືນໃຈຜູ້ອື່ນ ຂົ່ມເຫງສັດອື່ນນີ້ ຂົ່ມຂືນຢ່າງອື່ນກໍບໍ່ມີອີກ. ນັ້ນແຫຼະ ເລີຍສິນຫ້າມັນກໍບໍລິສຸດ ບໍລິສຸດ ກໍຄືບໍ່ມີຄວາມຄິດໃນຄວາມໄປບຽດບຽນໃຜໃຫ້ເດືອດຮ້ອນເສຍຫາຍຊີວິດ ແລະ ຊັບສິນນັ້ນເອງ. ນັ້ນ ຢາກລວຍຢູ່ບໍ່? ກໍຢາກລວຍຄືເກົ່ານັ້ນແຫຼະ ແຕ່ວ່າໃນການທຳມາຫາກິນ ເລີຍເອີ້ນວ່າເດີນຕາມມັກມີອົງແປດ ມີຄວາມເຫັນຕາມຄວາມເປັນຈິງໄດ້ແລ້ວ ທຳກຳໃດໄດ້ສິ່ງນັ້ນ ສະດວກເປັນໄປຕາມກຳ ເກີດມາຕາຍ ທຸກຢ່າງຫາຄວາມຈີລັງຢັ້ງຢືນບໍ່ໄດ້. ຖ້າເຮົາໄປກະທຳສິ່ງໃດ ຍ່ອມໄດ້ຮັບຜົນຂອງການກະທຳນັ້ນໆສືບໄປ. ນັ້ນແຫຼະ ເຮົາເລີຍບໍ່ໄປຂ້າ. ກິນສັດຢູ່ບໍ່? ກິນ ແຕ່ວ່າເຮົາບໍ່ຂ້າເອງ ແລ້ວກໍບໍ່ໃຊ້ຜູ້ອື່ນໄປຂ້າ. ຈັ່ງຊັ້ນເດ້ ໄມ່ຂ້າເອງ ແລ້ວກໍບໍ່ມີມານຍາເສແສ້ງແກລ້ງໃຫ້ຜູ້ອື່ນໄປຂ້າພ້ອມ ໄປບອກນັ້ນນີ້ ບໍ່ມີນະ. ຄຳວ່າສິນກໍເດ້ ຄຳວ່າໂລບ ຄຳວ່າໂລບນີ້ຈັ່ງຂ້າເດ້ ຄົນເຮົາມີຄວາມໂລບເດ້ ຈັ່ງຂ້າ ຈັ່ງລັກ ຈັ່ງປຸ້ນ ຈັ່ງຈີ້ ແມ່ນບໍ່? ຈັ່ງຊັ້ນແຫຼະ ມີຄວາມໂລບ. ຖ້າບໍ່ໂລບ ບາດນີ້ເອີ້ນວ່າສຳມາອາຊີໂວ ປະກອບອາຊີບໂດຍສຸດຈະລິດທຳ ປະກອບອາຊີບດ້ວຍຄວາມສຸດຈະລິດຕາມຄວາມເປັນຈິງ ຄຳວ່າທຳ ໂດຍການໄມ່ຄ້າມະນຸດ ໄມ່ຄ້າມະນຸດ ໄມ່ຄ້າສັດ ໄມ່ຄ້າເນື້ອ ໄມ່ຄ້າອາວຸດ ໄມ່ຄ້າຢາພິດ ບໍ່ລະ? ຈັ່ງຊັ້ນແລ້ວ ບໍ່ມີພວກນີ້. ຂາຍເສື້ອ ຂາຍ ແມ່ນຈະຂາຍອາຫານກໍຊ່າງ ບໍ່ໄປສັ່ງເຂົາວ່າ ເອົາອັນນັ້ນເດີ ເອົານີ້ເດີ ເທົ່ານັ້ນ ຄືບໍ່ໄປສັ່ງໂຮງຂ້າສັດຫັ້ນນະ. ຊິໄປວ່າຫຍັງກໍຊິໄປຫາເອງ ບໍ່ໄດ້ໄປຫາເອງເດ້. ນັ້ນແຫຼະ. ໂດຍໃນສະໄໝພຸດທະການກໍມີຢູ່ເດ້ລະ ນາງອີ່ຫຍັງລະ ລາວໄດ້ຜົວເປັນນາຍພານຫັ້ນນະ ຜົວລາວເປັນຄົນໄປຫາດັກໜູ ດັກກະຕ່າຍ ດັກສັດປ່າ ດັກໄກ່ ດັກສາລະພັດ ລ່າສັດ ເກ້ງກວາງກໍເຮັດຢູ່ ແຕ່ວ່າຕົວລາວເອງຫັ້ນເປັນໂສດາບັນນະ ເຂົາກໍຢູ່ນຳກັນໄດ້ ເຂົາຊິບໍ່ຂັດແຍ່ງກັນເລື່ອງຄວາມສັດທາ ຫຼື ເລື່ອງຄວາມເຫັນ ເລີຍເອີ້ນວ່າສັດທາມັນສະເໝີກັນຢູ່ດອກ ແຕ່ວ່າສິນມັນບໍ່ສະເໝີ ຢ່າງນັ້ນລະ ເຮົາຢູ່ນຳກັນໂດຍເຂົ້າໃຈກັນຢູ່ ຜູ້ຜົວກໍຮູ້ຈັກເດ້ວ່າເມຍບໍ່ຂ້າ ແຕ່ວ່າຜູ້ຜົວກໍເປັນຜູ້ຂ້າຜູ້ຫານີ້ແໝ ເຂົາຮູ້ຈັກຢູ່ ເຂົາກໍບໍ່ຂັດແຍ່ງຄວາມເຫັນກັນ ເຫັນມັນເຂົ້າໃຈກັນ. ນັ້ນແຫຼະ ກໍເພາະວ່າການທີ່ຢູ່ນຳກັນ ຢູ່ໃກ້ຜູ້ໃດ ມັນຊິຄ່ອຍຊຶມຊາບເອົາອຸປະນິໄສຜູ້ນັ້ນ. ທີ່ຈິງກູກໍບໍ່ຢາກບຽດບຽນດອກ ໃນໃຈຂອງນາຍພານ ຈັກວ່າ ແຕ່ວ່າເຮັດຈັ່ງໃດ ເຮົາຕ້ອງຢູ່ຕ້ອງກິນນັ້ນ ກໍເລີຍຕ້ອງເຮັດແນວນີ້ນະ ຈຳເປັນຕ້ອງເຮັດແນວນີ້ນະ. ອາຊີບບາງຢ່າງ ຫຼື ການກະທຳບາງຢ່າງ ມັນຊິມີຄຳວ່າບາບອະກຸສົນຊ່ອນເລັ່ນຢູ່ໃນທຸກອາຊີບນັ້ນແຫຼະ. ຄືເຮົາໄປໄຖນານີ້ເນາະ ເຮົາໄປໄຖນາ ລົດໄຖກໍຊ່າງ ງົວຄວາຍກໍຊ່າງເນາະ ຕ້ອງມີລະ ການເຮັດໃຫ້ຜູ້ອື່ນເສຍຫາຍຊີວິດຊັບສິນ ແມ່ນບໍ່ລະ? ຄືໃຜລະ? ໄສ້ເດືອນ ກົບ ປາ ປູ ຫອຍ ນັ້ນ ນັ້ນແຫຼະ ເຮົາບໍ່ໄດ້ຕັ້ງໃຈເດ້ລະ. ແຕ່ລະຍັງບອກວ່າທຸກອາຊີບ ບາງຢ່າງກໍເປັນເລື່ອງຂອງກຳ ບອກຍາກ ເປັນການໃຊ້ຜົນກຳທີ່ກະທຳໄວ້ໃນອະດີດຕະຊາດ ເຫັນບໍ່? ຊາດກ່ອນທຳກຳໃດໄວ້ ຊາດນີ້ຮັບຜົນກຳນັ້ນ ຈັກບໍ່ລະ? ທັງກຸສົນລະກຳ ແລະ ອະກຸສົນລະກຳ ເໝືອນກັນກັບເຮົາທີ່ທຳບາບໂດຍບໍ່ຕັ້ງໃຈ ຂ້າສັດໂດຍບໍ່ຕັ້ງໃຈແໝ ເຮົາບໍ່ໄດ້ຕັ້ງໃຈເດ້ ຈັ່ງຊັ້ນແຫຼະ ໃນອາດຈະຫຼາຍໆຊາດກໍໄດ້ ເຂົາກໍບໍ່ໄດ້ຕັ້ງໃຈຂ້າເຮົາກັນ ເຮົາກໍບໍ່ໄດ້ຕັ້ງໃຈຂ້າເຂົາໃນຊາດນີ້. ນັ້ນແຫຼະ ຊາດກ່ອນທຳກຳໃດໄວ້ ຊາດນີ້ຮັບຜົນກຳນັ້ນ. ຈັ່ງຊັ້ນ ມັນກໍລວມຫຼາຍຊາດເລີຍເນາະ. ພວກຂັບລົດໄຖໄຖນາ ກໍຢຽບຫອຍ ຢຽບປູ ຢຽບປາກໍມີ ເທົ່າໃດໂຕເດ້ເນາະ. ນັ້ນແຫຼະ ທີ່ເວົ້າມານີ້ຄືທຸກຄົນສະຫຼົດສັງເວດໃນການທຳມາຫາກິນ, ສະຫຼົດສັງເວດໃນຄວາມເຫັນແກ່ຕົວຂອງຕົວເອງ, ໃຫ້ເຫັນຄວາມທຸກຍາກລຳບາກໃນການທຳມາຫາກິນ ແມ່ນບໍ່ຊັ້ນ? ນັ້ນແຫຼະ ຈັ່ງເວົ້າດູໆວ່າ ຊິອີ່ຫຍັງກະດໍ້ແທ້ ຊີວິດຂອງຄົນແຄ່ຊີວິດໜຶ່ງໆສັ້ນໆ ພາສາເກີດມາຫາກິນຊ້ຳຕາຍຊື່ໆ ຫາກິນໄປພຽງແຄ່ລໍວັນຕາຍ. ເຈົ້າຈະຄ້າຂາຍລ່ຳລວຍພຽງໃດກໍຊ່າງ, ເຈົ້າຈະຫາຄ້າຂາຍ ຫຼື ຫາດ້ວຍວິທີໃດ ຄົດໂກງ ບຽດບຽນ ທຳລາຍອີ່ຫຍັງມາດ້ວຍວິທີໃດກໍຊ່າງ, ກໍຫາກິນໄປຕາຍນັ້ນແຫຼະ. ແມ່ນບໍ່ຊັ້ນ? ເຈົ້າຊິມີຍົດຖາບັນດາສັກພຽງໃດກໍຊ່າງ, ສຸດທ້າຍເຈົ້າກໍຕ້ອງຕາຍ. ຕຳແໜ່ງອຳນາດຕາຍທັງນັ້ນ. ເພື່ອໃຫ້ມັນເກີດຄວາມສະຫຼົດສັງເວດໃຈ, ໃຫ້ມັນຢຸດຢັ້ງໃຈຕົວເອງ. ແມ່ນເຈົ້າຊິເຊື່ອຫຼືບໍ່ເຊື່ອກໍຊ່າງ ວ່າສະຫວັນນະລົກມີຈິງຫຼືບໍ່ມີຈິງກໍຊ່າງ, ແຕ່ວ່າໃນຂະນະທີ່ເຮົາມີຊີວິດຢູ່ນີ້ແໝ ເຮົາໄປລັກຂອງເຂົາ ແມ່ນບໍ່? ເຮົາກໍຢ້ານເຂົານຳມາຈັບເອົາຄືນເດ້, ຢ້ານເສຍໜ້າເສຍຕາ, ຢ້ານເສຍສັກສີ, ຢ້ານຄົນຮູ້ວ່າເຈົ້າຂອງເປັນຄົນຂີ້ລັກມັກຈົກ, ຢ້ານບໍ່ໄດ້ຮັບຄວາມໜ້າເຊື່ອຖືເດ້. ນີ້ແໝ ນີ້ນະລົກດິບໆ, ນະລົກທັງທີ່ມີຊີວິດຢູ່ນີ້ແໝ. ບໍ່ທັນໄດ້ເຖິງຂັ້ນວ່ານະລົກທີ່ຕາມອງບໍ່ເຫັນດອກເນາະ. ນັ້ນແຫຼະ ນີ້ແໝ ຖ້າເຮົາບໍ່ໄປລັກ ບໍ່ໄປຂ້າ ໄປປຸ້ນໄປຈີ້ ເຮົາບໍ່ໄດ້ບຽດບຽນ ເຮົາກໍຢູ່ແບບສຸກສະບາຍນີ້ລະເນາະ. ເຮົາກໍຢູ່ໂດຍບໍ່ໄດ້ເຮົາຮ້ອນກັງວົນທຸລົນທຸລາຍ, ບໍ່ໄດ້ຫວາດລະແວງວ່າຄົນນັ້ນຄົນນີ້ຊິມາຖາມຫາເລື່ອງນັ້ນເລື່ອງນີ້ທີ່ຕົວເອງໄປເຄີຍເຮັດໄວ້. ນີ້ແໝ ບາບກຳແໝ ຄວາມເຮົາຮ້ອນກະວົນກະວາຍ ນັ້ນແຫຼະ ຄຳວ່າບາບກໍຄືນີ້ແຫຼະ ເຮົາຮ້ອນກັງວົນ ເຮົາຮ້ອນ ແລະ ກັງວົນຕົວໄປເຮັດມາແລ້ວເນາະ. ຖ້າບໍ່ໄປລັກໄປປຸ້ນໄປຈີ້ໃຜ ມັນກໍຊື່ໆຢູ່ເດ້ລະ. ຢູ່ກໍສຸກສະບາຍດີ ເຫັນບໍ່? ຈັ່ງຊີ້ແຫຼະ ນັ້ນກໍສະຫວັນດິບໆ ເປັນຈັ່ງຊັ້ນຕົວະ. ຊິໄປວ່າອີ່ຫຍັງກັບ ສ່ວນມາກມັນບໍ່ຄ່ອຍເຫັນ ຄືວ່າມັນບໍ່ເຫັນເລີຍລະ ຖ້າບໍ່ມາຝຶກບໍ່ຫັດຈິງໆນະ. ທີ່ເວົ້າມານີ້ ໃຫ້ພວກເຮົານ້ອມເຂົ້າມາຫາຄວາມຈິງວ່າ ເພິ່ນເວົ້າຖືກບໍ່? ກິນເປັດໄປເທົ່າໃດ ກິນໄກ່ໄປເທົ່າໃດ ກິນປູ ກິນຫອຍ ກິນໝູໄປເທົ່າໃດໂຕເນາະ ກິນຫອຍແຄງມະແລງພູ່ໄປເທົ່າໃດໂຕ ກິນແມງກີນູນ ກິນກົບ ກິນຂຽດໄປເທົ່າໃດໂຕ ນີ້ນະ. ນັ້ນແຫຼະ ຖ້າເຮົາບໍ່ພົ້ນ ເຮົາກໍໄປຖືກກິນຄືກັນເດ້. ສັດນີ້ທັງຫຼາຍນີ້ເກີດມາໂດຍການໃຊ້ກຳ ຫຼືຕາມກຳເດ້. ເຂົາບໍ່ໄດ້ເກີດມາເພື່ອຊິເປັນອາຫານດອກ ແຕ່ວ່າກຳ ອະກຸສົນລະກຳ ແລະ ກຸສົນລະກຳບັງຄັບໃຫ້ເປັນເດ້ ໂດຍທີ່ເຮົາບໍ່ຮູ້ເລີຍວ່າບັງຄັບໃຫ້ເປັນ. ນັ້ນແຫຼະ ຈັ່ງວ່າໃຫ້ພວກເຮົາເບື່ອໜ່າຍຕົງໃດ ເບື່ອໜ່າຍຄາຍກຳໜັດ ໃນການທຳມາຫາກິນ ໃນການດີ້ນ ໃນການລົນ. ທຳມາຫາກິນແມ່ນຊິສຸດຈະລິດພຽງໃດກໍຊ່າງ ແຕ່ວ່າໂດຍອະກຸສົນລະກຳ ເວລາເຮົາໄປໄຖໄຮ່ໄຖນາ ຢ່າງວ່າ ປູກບັກແຕງ ປູກຜັກ ປູກນັ້ນປູກນີ້ ຖ້າບໍ່ເຮັດ ຖ້າບໍ່ໄດ້ໃຊ້ຢາຂ້າມະແລງ ກໍບໍ່ໄດ້ກິນແນ່ ກໍເລີຍຕ້ອງເຮັດໄປຈັ່ງຊັ້ນເດ້ບັດແນ່. ສັດເຫຼົ່ານັ້ນມັນກໍຫາກິນຂອງມັນຄືກັນ ແຕ່ວ່າເຮົາກໍຢາກໄດ້ຫຼາຍ ບັດນີ້ເຮົາຢາກໃຫ້ມັນງາມ ຂາຍໄດ້ຂາຍດີ ເຮົາກໍເລີຍຈຳເປັນຕ້ອງເຮັດແນ່ ຈັ່ງຊັ້ນແຫຼະ. ນີ້ ໃຫ້ເຫັນຄວາມສະຫຼົດສັງເວດ ອະເນັດອະນາດ. ຖ້າເຮົາບໍ່ພົ້ນ ເຮົາກໍຊິໄປເປັນແມງຕາແຕກອັນນັ້ນ ແມງຂິວອັນນັ້ນ ເປັນເພ້ຍອັນນັ້ນ ຢ່າວ່າລະ. ເຂົາປ້ອງກັນໄວ້ ເຂົາບໍ່ໄດ້ຢາກຂ້າເຈົ້າດອກ ນີ້ ແຕ່ວ່າໂດຍກຳມັນບັດນີ້ ຈັ່ງຊັ້ນແຫຼະ. ເລີຍວ່າບໍ່ວ່າຄົນບໍ່ວ່າສັດ ເ ກີດມາຫາກິນຊາມຕາຍສະເໝີກັນ. ແທ້ທີ່ຈິງແລ້ວກໍສັດທັງຄູ່ ເຂົ້າໃຈບໍ່ນີ້? ສັດທັງໝົດ ພຽງແຕ່ວ່າແຍກແຍະອອກມາຊື່ໆ ບາດນີ້. ຕາບໃດທີ່ເຮົາບໍ່ພົ້ນເດີ ຮັບເບິດທຸກຢ່າງ ທີ່ບອກມາວ່າຮັບເບິດທຸກຢ່າງ ຊ້າຫຼືເລັວກໍຕ້ອງຮັບນະ. ເຮົາເຮັດສິ່ງໃດໄວ້ ສິ່ງນັ້ນຊິຝັງຢູ່ໃນໃຈ ໃນຄວາມຈຳ ໃນຄວາມຊົງຈຳ. ຄຳວ່າກຳເກົ່າ ກຳເກົ່າ ບໍ່ທັນແຕ່ເກົ່າຮອດຊາດທີ່ແລ້ວດອກ ຊາດອະດີດມາດອກ ແມ່ນບໍ່? ເອົາແຄ່ວ່າຊາດນີ້ແຫຼະ ອັນສິ່ງໃດທີ່ເຄີຍເຮັດຜິດໄວ້ ມີຢູ່ໃນນີ້ແຫຼະ ໃນຄວາມຈຳ ໃນຄວາມຮູ້ສຶກເຮົານີ້ແຫຼະ. ມັນຮູ້ຢູ່ເດ້ວ່າຜິດວ່າຖືກ ແຕ່ວ່າດ້ວຍອາລົມມັນໄດ້ພາດໄປແລ້ວ ແມ່ນບໍ່ລະ? ນັ້ນແຫຼະ ດ້ວຍຄວາມເຫັນແກ່ຕົວ ຫຼື ດ້ວຍຄວາມຢາກເອົາຊະນະ ຈັ່ງຊີ້ ມີເບິດ ນັ້ນແຫຼະ. ທີນີ້ພວກເຮົາໄດ້ຍິນເລື່ອງລາວຄວາມຈິງຂອງທຸກຊີວິດສັບພະສັດແລ້ວວ່າມັນເປັນໄປຕາມກຳ. ນີ້ຄືຄຳວ່າທຳມະນີ້ ແປວ່າຄວາມຈິງຂອງທຸກຊີວິດສັບພະສັດ ຄວາມຈິງໃນການຊີວິດເຮົາເອງ ແລະ ຄວາມຈິງຂອງທຸກສັດນັ້ນແຫຼະ. ເຮັດຈັ່ງໃດເຮົາຊິເຮັດໃຫ້ຕົວເອງພົ້ນຈາກຄວາມເປັນສັດ ແມ່ນບໍ່ລະ? ຖ້າຫາກິນກໍຫາກິນໂດຍສຳມາອາຊີໂວຊະ ປະກອບອາຊີບໄປໂດຍບໍ່ຂວາງທາງພະນິບພານ ບໍ່ຂວາງທາງພະນິບພານ ອາຊີບນັ້ນໆ ມັນເລີຍເປັນສຳມາອາຊີໂວ ຈັກບໍ່ລະ? ມິດສາອາຊີໂວນະ ມັນຊິມີໂຕນີ້ເຂົ້າໄປປົນ ແມ່ນບໍ່? ໂຕນີ້ ຄ້າສັດ ຄ້າມະນຸດ ຄ້າເນື້ອ ຄ້າຢາພິດ ຄ້າອາວຸດ ແມ່ນບໍ່ລະ? ເນຍ ຈັ່ງຊັ້ນຕົວະ. ນີ້ແຫຼະ ໂຕນີ້ຂວາງເດ້ ມັນຊິມີໂຕຈິດເຈດຕະນາແຫ່ງສັດທັງຫຼາຍ ສົມມຸດວ່າເຮົາຄ້າສັດແມ່ນບໍ່? ເອົາເຂົາໄປຂັງໄວ້ ເຂົາກໍອາຄາດເປັນຄືກັນກັບເຮົານີ້ເດ້ ເຮົາບໍ່ຮູ້ພາສາເຂົາຊື່ໆ ແມ່ນບໍ່ຊັ້ນ? ເຮົາບໍ່ຮູ້ພາສາເຂົາ ແຕ່ວ່າເວົ້າເລື່ອງພວກຕົກນະລົກ ຫຼືເລື່ອງພວກໄປເປັນເປດ ມັນກໍມີຫຼາຍເລື່ອງເດ້ລະ ເປດແມ່ພະສາລີບຸດ ແມ່ນວ່າໃນສະໄໝໜຶ່ງທີ່ເກີດເປັນເສດຖີ ມະຫາເສດຖີນັ້ນນະ ພະສາລີບຸດກໍເປັນລູກຂອງເສດຖີນັ້ນ ທີ່ເພິ່ນພາກັນທຳບຸນທຳທານມາຕະຫຼອດເນາະ. ບາດນີ້ມີການຄ້າຕ່າງເມືອງຕ່າງແດນໄປໄກແດ່ ຜົວກໍສັ່ງເມຍໄວ້ ຂ້ອຍພາເຈົ້າເຮັດແນວໃດ ໃຫ້ເຈົ້າເຮັດແນວນັ້ນເດີ ໃຫ້ທານກັບຈາຈົກ ບໍລິໂພກ ຄົນຂໍທານ ຕະຫຼອດທັງສະມະນະຊີພາມທັງຫຼາຍ ປາກຮັບຈ້າ ເຮັດດອກ ນັ້ນ ພະສາລີບຸດເພິ່ນເຫັນຢູ່ ອັນນີ້ເພິ່ນບໍ່ໄດ້ໄປນຳພໍ່ເພິ່ນ ຫຼັງຈາກຜົວໄປເປັນເດືອນ ບໍ່ໄດ້ໃຫ້ທານກັບສະມະນະຊີພາມ ບໍ່ໄດ້ທານຈາຈົກບໍລິໂພກ ແຖມຊ້ຳດູຖູກເຂົາ ຖົມນ້ຳລາຍສັງຂີ້ມູກໃສ່ເຂົາ ພວກສະຫວະ ໄອ້ພວກຫົວໂລ້ນ ພວກບໍ່ມີປັນຍາ ດູຖູກເຂົາ ພວກສູສົມຄວນໄປຫາກິນມູດກິນຄູດ ໄປຫາກິນຂີ້ ໄປຫາກິນສະໝອງພຸ້ນ ພວກບໍ່ມີສະໝອງ ນີ້ເວົ້າໂດຍເຈດຕະນາ ເຫັນບໍ່? ແບບດູຖູກ ລັງກຽດ ຢຽດຫຍາມ ນັ້ນແຫຼ້ວ ພໍດີກັບມາເປັນແນວໃດບາດນີ້? ຕາຍ ຜູ້ພໍ່ເພິ່ນນະກັບມາ ມາເຫັນແມ່ຕາຍແລ້ວ ເມຍຕາຍແລ້ວ ແຕ່ພະສາລີບຸດເຫັນທຸກເຫດການນະ ໃນສະໄໝນັ້ນ ຈົນເກີດມາເປັນພະສາລີບຸດສະໄໝຊາດນີ້ ເກີດເປັນເປດ ຕົກນະລົກກ່ອນເດ້ນັ້ນນະ ອັນນີ້ຄືລັດເອົາຊື່ໆເດ້ ຄວາມຈິງລົງອະເວຈີກ່ອນ ທີ່ໄປດູຖູກສົງອົງເຈົ້າເພິ່ນນັ້ນນະ. ພວກຫົວໂລ້ນ ພວກຂີ້ທູດກຸດຖັງ ພວກເທີທັງຫຼາຍໜ້າຈະເປັນໂລກເລືອນກະມັງ ຈຶ່ງເອົາຜ້າອັນສົກກະປົກມາຫົ່ມຄຸມກາຍເອົາໄວ້ ນີ້ ລົງນະລົກຕົວນັ້ນ ອັນມັນພົ້ນຂຶ້ນມາແລ້ວ ມາເຫຼືອເປັນເປດ ທີ່ມາເຫຼືອຊາດນີ້ ທີ່ພະສາລີບຸດໄປຊ່ອຍນັ້ນ ຈັກບັດນີ້ ຊາດນີ້ ຊາດທີ່ໄປເປັນພະສາລີບຸດແລ້ວ ນັ້ນແຫຼະ ອາຫານທັງຫຼາຍນັ້ນເກີດຂຶ້ນໂດຍອະກຸສົນລະກຳຂອງຕົນເອງເດ້ ຫາກິນໝາເນົ່າມັ້ງ ກິນສະໝອງໝາເນົ່າມັ້ງ ຫັ້ນແໝ ຈັກບໍ່ລະ? ຄົນຖົມນ້ຳລາຍຂີ້ມູກລົງໄດ້ກໍກິນໄປໂດຍກຳນັ້ນແຫຼະ ບໍ່ກິນກໍບໍ່ໄດ້ ມັນແສບຮ້ອນທ້ອງ ແຕ່ກິນແລ້ວມັນເຢັນລົງຈັກໜ່ອຍ ກໍຫາກິນບໍ່ຈັກອີ່ມຈັກພໍເດ້. ນັ້ນແຫຼະ ເຫັນກຸ່ມພິກສຸອັນໜຶ່ງຕິ ໄປລັດທາງໝູ່ພິກສຸນັ້ນ ບອກ ພະຄຸນເຈົ້າ ຮູ້ຈັກລູກຊາຍຜູ້ຂ້າບໍ່ ວ່າຊັ້ນ. ໃຜລະ ວ່າຊັ້ນ. ກໍພະສາລີບຸດນັ້ນແຫຼະ ນັ້ນ ເຫັນບໍ່? ໂອ້ຍ ແມ່ພະສາລີບຸດນັ້ນນະ ບໍ່ທັນໄດ້ຕາຍ ນາງສາລີພຸ້ນ ຢູ່ເມືອງອັນນາລັນທາພຸ້ນ ເຫັນບໍ່ລະ? ນາລັນທາກິກະຄາມພຸ້ນ. ບໍ່ແມ່ນ ໄລ່ໄປໃນອັດຕະພາບທີ 100 ເບິ່ງດູນັ້ນນະ ຄິດເບິ່ງເອົາໃນອັດຕະພາບທີ 100. ເຂົາເຈົ້າເປັນຄົນບຸນ ບໍ່ໄດ້ຄ່ອຍມາເກີດຈັ່ງຊີ້ປານໃດເດ້ ແມ່ນບໍ່ລະ? ສະຫວັນມັ່ງ ພົມມະໂລກມັ່ງເດ້ ພວກນີ້ ຄືພະສາລີບຸດນີ້ ແມ່ນເກີດມາໃນຊາດພໍ່ແມ່ນັ້ນນີ້ແດ່ ກໍບວດເປັນລືສີມັ່ງເນາະ. ບາດຄຳວ່າໃນອັດຕະພາບທີ 100 ນີ້ ໃນອັດຕະພາບທີ 100 ນັບ 100 ຄົນຄືນຫຼັງໄປນີ້ແໝ ນັບໜຶ່ງຈາກນີ້ລົງໄປຫາ 100 ພຸ້ນນະ ອັດຕະພາບນັ້ນຈັກຊິຢູ່ສົງໄຂໄດ້ແລ້ວ. ບາງຊາດເພິ່ນໄປເກີດເປັນພົມ ນານນັບປະມານບໍ່ໄດ້ແໝ ນະ. ຊັ້ນແລ້ວ ເວົ້າເລື່ອງລາວເກົ່າໆໃຫ້ຟັງ ນັ້ນແຫຼະ ເຮັດກຳໃດໄວ້ ຄຳວ່າຊາດກ່ອນທຳກຳໃດໄວ້ ຊາດນີ້ຮັບຜົນກຳນັ້ນ ແມ່ນບໍ່ລະ? ມັນເປັນຄືມື້ວານຂອງເຂົາທີ່ເວົ້າຢູ່ເລື້ອຍໆນັ້ນ. ແມ່ພະສາລີບຸດທີ່ເປັນເປດກິນສະໝອງ ກິນສະໝອງ ກິນມູດ ກິນຄູດ ກິນຂີ້ມູກ ແລະ ນ້ຳລາຍນີ້ ມັນເປັນມື້ວານຂອງເປດຕົວນັ້ນຢູ່ເດ້ນັ້ນ ຮູ້ຈັກບໍ່ລະ? ແຕ່ວ່າພະສາລີບຸດນີ້ ອັດຕະພາບທີ 100 ມັນບໍ່ຢາກໜຶ່ງອະສົງໄຂແລ້ວບໍ່ນັ້ນ ແມ່ນບໍ່ລະ? ມັນບໍ່ທຳມະດາເດ້ແນວໝູ່ນີ້. ແລະ ຈັ່ງວ່າພວກເຮົາ ຊີວິດເຮົາສັ້ນໆໜ້ອຍໆນີ້ ຜິດພາດພຽງແຄ່ຊາດດຽວ ແຕ່ຮັບຜົນກຳຍາວນານນັບອະສົງໄຂ ຮູ້ຈັກບໍ່? ຢ່າພາດກໍແລ້ວກັນ ທີ່ບອກວ່າຢ່າປະໝາດ ຢ່າປະໝາດໃນການຂົນຂວາຍການທຳບຸນ ຄືຄວາມສະຫງົບພາຍໃນໃຈເຈົ້າຂອງເອງ. ບຸນອັນເກີດຈາກການໃຫ້ທານກໍເຮັດໃຫ້ເຮົາສະຫງົບໄດ້ ຖ້າເຮົາບໍ່ຂໍ ບໍ່ຂໍບໍ່ແລກ ແມ່ນບໍ່ລະ? ບຸນອັນເກີດຈາກການຂົນຂວາຍໃນທາງບຸນ ຄືຊັກຈູງຊັກຊວນ ຫຼືບອກວ່າຕົງນັ້ນຕົງນີ້ມີພາວະນາເດີ ມີປະຕິບັດເດີ ບອກແລ້ວກໍເກີດຄວາມສະຫງົບເຢັນໃຈ. ຄວາມສະຫງົບພາຍນອກກັບຄົນປະຕິບັດທຳຫຼາຍໆ ມັນກໍບໍ່ຕິບໍ່ຂາດກັນຫັ້ນຕົວະ ແມ່ນບໍ່ລະ? ຄວາມສະຫງົບພາຍໃນຄືບໍ່ຢາກໄດ້ຫຍັງນະ ກໍໄປຈັ່ງຊັ້ນລະ. ວ່າຢ່າປະໝາດ ອັນໃດທີ່ມັນເປັນປະໂຫຍດຕໍ່ຜູ້ອື່ນໄດ້ ໂດຍບໍ່ຫວັງສິ່ງໃດຕອບແທນ ອັນນັ້ນເອີ້ນວ່າບຸນ. ມັນສະບາຍໃຈແໝ ມັນສະຫງົບ ບໍ່ເລົາຮ້ອນ ບໍ່ກັງວົນ ແລ້ວກໍສະບາຍໃຈທີ່ໄດ້ເຮັດໄປແລ້ວ ກະທຳໄປແລ້ວ ພູດໄປແລ້ວ ແມ່ນບໍ່ລະ? ແລ້ວເປດຕົວນັ້ນ ພະສາລີບຸດ ພຸ້ນເດ້ ກໍເຮັດບຸນຕອນພຸ້ນພຸ້ນເດີ ເຮັດຕອນໃນວັນນັ້ນ ຈຸຕິຈິດຂອງພະພຸດທະເຈົ້າເຮົາພຸ້ນເດ້ ເຂົ້າໃຈບໍ່ລະ? ອຸນຣຳພະນະສູດ ເຫດການຕົວນັ້ນພຸ້ນເດ້ ຈັ່ງໄດ້ນັ້ນ ບໍ່ທຳມະດາບໍ? ຄົນ ຖ້າຊິສະຫຼຸບໃນຊາດົກອັນນີ້ ພໍ່ນັ້ນຄືໃຜ? ພໍ່ພະສາລີບຸດ ຫຼືພໍ່ຂອງອັນນາງເປດອັນນີ້ຄືໃຜ? ຜົວຂອງນາງເປດນີ້ຄືໃຜ? ກໍພະພຸດທະເຈົ້າເຮົານັ້ນແຫຼະ ແມ່ນບໍ່ລະ? ນີ້ພະສາລີບຸດເຄີຍເກີດເປັນລູກຈັ່ງຊີ້ ມັນນັບບໍ່ໄດ້ດອກ ແນວຈັ່ງຊີ້ ບໍ່ແມ່ນຊາດດຽວເນາະ ຈັກຊິເທົ່າໃດບຸ. ສະໄໝນັ້ນພະສາລີບຸດຈັກຊິປາດຖະໜາເປັນສາວົກຜູ້ເລີດທາງປັນຍາຫຼືຍັງຊ້ຳນະ ແມ່ນບໍ່ລະ? ໂອ້ຍ ບໍ່ໄດ້ໜ້ອຍເດ້ ນັ້ນແຫຼະ ແລ້ວພວກເຮົາຢ່າພາດ. ນາງເປດອັນນີ້ ມີເປດອີກຕົນໜຶ່ງເດ້ບາດນີ້ ພະສາລີບຸດໄດ້ອາຫານບິນທະບາດ ເອົາໄປໃຫ້ ເວົ້າບໍ່ທັນຈົບ ໄດ້ອາຫານບິນທະບາດໄປໂດຍລິດ ເອົາໄປໃຫ້ແມ່ ເອົາມືຈົກເຂົ້າປຶບ ຮ້ອນວືບ ຮ້ອນວືບ ແມ່ນບໍ່ລະ? ຈັ່ງຊັ້ນແລ້ວ ຈົກເອົາບໍ່ໄດ້ເລີຍນີ້ ແມ່ນຊິເອົາໃສ່ປາກໃຫ້ກໍກິນບໍ່ໄດ້ ມັນເປັນໄຟເຂົ້າໄປເລີຍ ນັ້ນລະ ໃຫ້ຈົກເອົາໃນບາດກໍເປັນໄຟໄໝ້ມືທັນທີນີ້ນະ ຈັ່ງຊັ້ນແລ້ວ. ແລ້ວຄວາມຂີ້ຕະໜີ່ຖີ່ໜຽວ ໂດຍເຈດຕະນາພ້ອມ ໂດຍດູຖູກພ້ອມ ບໍ່ແມ່ນດູຖູກໜ້ອຍໆ ບາດນີ້ ດູຖູກຜູ້ເຂົາເຈົ້າບຳເພັນພຽນ ສິນທຳ ຊານ ພາວະນາ ນີ້ ໂຕນີ້ໜັກ ຢາກວ່າໂຕໜັກກວ່າໝູ່ນັ້ນ. ຄົນພວກນັ້ນ ຄົນຊົງຊານ ຈະເລີນຊານ ຫຼືຄົນທຳໃຫ້ແຈ້ງຊຶ່ງມັກຜົນນິບພານອັນໃດອັນໜຶ່ງຢູ່ຫັ້ນນະ ໜັກເດ້ ເຂົາເຈົ້າບໍ່ບຽດບຽນ. ບາດນີ້ກໍມາ ຢາຈົກ ບໍລິໂພກຂໍທານ ກໍໄປດູຖູກເຂົາອີກ ກໍໜັກ ລອງລົງມາອີກເດ້ບາດນີ້. ມັນຊັ້ນແຫຼະ ທຸກຢ່າງເກີດຂຶ້ນໂດຍການກະທຳແຫ່ງຕົນ ນັ້ນແຫຼະ. ຊາດນີ້ບັດປະຊຸມຊາດົກ ສະຫຼຸບ ຊາດນີ້ຜູ້ເປັນພໍ່ເພິ່ນນັ້ນນະ ຄືເສດຖີ ມະຫາເສດຖີອົງນັ້ນ ກໍຄືພະພຸດທະເຈົ້າເຮົານີ້ເອງນະ. ອັນລູກນີ້ຄືພະສາລີບຸດ ເມຍກໍຄືນາງເປດອັນນັ້ນ ນັ້ນ ຈັ່ງຊັ້ນແລ້ວ. ບໍ່ໄດ້ມີຊື່ຂຶ້ນທຳນຽບສຳເລັດນັ້ນ ຮູ້ຈັກບໍ່ລະ? ແຄ່ໄປສະຫວັນ ຮູ້ຈັກວ່ານີ້. ບໍ່ໄດ້ວ່າໄດ້ບັນລຸໂສດາ ສະກິດາຄາ ຫຍັງເດ້ນັ້ນ ລໍຜູ້ອື່ນອີກຢູ່ເດ້. ຈັ່ງຊັ້ນແຫຼະ ຖ້າເພິ່ນເຮັດນຳຜົວເພິ່ນ ເພິ່ນກໍບໍ່ເປັນຈັ່ງຊັ້ນ ແມ່ນບໍ່ລະ? ຜົວເພິ່ນບອກ ດູກ່ອນນ້ອງຍິງ ຖ້າທ່ານພີ່ໄປຄ້າຂາຍຈາກຈັງຫວັດ ອາດຈະເປັນເດືອນ ຫຼື 2-3 ເດືອນກໍໄມ່ຮູ້ ແຕ່ຂໍໃຫ້ທຳໜ້າທີ່ແທນເຮົາດ້ວຍ ເຫັນບໍ່ຊັ້ນ? ຖ້າເພິ່ນເຮັດນຳຜົວເພິ່ນນະ ເພິ່ນກໍບໍ່ເປັນຈັ່ງຊັ້ນ. ລວຍຢູ່ແລ້ວແໝ ແມ່ນບໍ່? ຜົວໄປແລ້ວກໍ ພວກຂ້າທາດບໍລິວານຂອງຕົວເອງກໍມີແໝ. ອັນນີ້ລັງແກຮອດຂ້າທາດບໍລິວານເຈົ້າຂອງເອງ ມັນເລວຂະໜາດໃດຊັ້ນ? ເຂົາເປັນຜູ້ຫາເຮັດຢູ່ກິນ ຕົວເອງສຸກສະບາຍເນາະ. ເຖິງເຂົາຊິເປັນທາດກໍຊ່າງ ຖ້າບໍ່ມີທາດເຈົ້າຊິສະບາຍບໍ່ເນາະ? ນັ້ນແຫຼະ ຖ້າເພິ່ນເຮັດນຳ ແຕ່ລະມື້ແຕ່ລະເວັນກໍສັ່ງເຂົາເອົາຕົວະເນາະ. ອັນນີ້ສັ່ງເຂົາງົດເວັ້ນໄມ່ໃຫ້ທານໃຄເລີຍ ເຫັນໄໝ? ເປັນຈັ່ງຊັ້ນແລ້ວບັດນີ້ ຕາຍດ້ວຍຄວາມຮ້ອນໄໝ້ໃນຮ່າງກາຍນີ້ເດ້. ເກີດໂລກຕຸ່ມໂລກຫຍັງຂຶ້ນມາ ແລ້ວຮ້ອນໄໝ້ໃນຮ່າງກາຍ ຕາຍລັກສະນະຄ້າຍໆກັນກັບພະໂກລິກະ. ໂກລິກະນີ້ຮ້ອນໄໝ້ໃນໂຕສາກ່ອນ ແລ້ວຈັ່ງເກີດເປັນຕຸ່ມຜຸພອງຂຶ້ນມາ ທີແລກນ້ອຍໆ ແລ້ວທໍ່ປາຍນິ້ວກ້ອຍ ແລ້ວໃຫຍ່ຂຶ້ນ ໃຫຍ່ຂຶ້ນ ສ່ຳໝາກຕູມນ້ອຍພຸ້ນ ແລ້ວກໍແຕກ ຕາຍກໍລົງສູ່ນະລົກເລີຍ ເຫັນບໍ່? ລົງສູ່ອັນປະທຸມມະນະລົກ. ໂອ້ຍ ຄິດເບິ່ງເອົາໂລດ ອາຍຸຂອງປະທຸມມະນະລົກກໍເລີຍ ປຽບທຽບນ້ອຍໆນີ້ນະ. ຕະກີ້ເຂົາເອີ້ນກະສອບເປັນເຄື່ອງໃສ່ໃນໝາກງານະ. ຖ້າເຮົາຊິທຽບໃຫ້ເຂົ້າໃຈງ່າຍ ຄືກະສອບນັ້ນໃສ່ໄດ້ 200 ກິໂລເດ້. ໃນໝາກງາສ່ຳໃດຍັງຊິໄດ້ 200 ກິໂລດອກ ເຕັມກະສອບນັ້ນແໝ. ຈັກບາດນີ້ ໂອ້ຍ ແລ້ວແສນປີຍັງເອົາໃນໝາກງາໄປຖິ້ມລົງຫຼຸມເທື່ອໜຶ່ງນີ້ ເຊົາບໍ່ຕ້ອງເວົ້າ ມັນໄກໂພດເນາະ. ອາຍຸຂອງປະທຸມມະນະລົກເດ້ນັ້ນນະ. ຈັ່ງຊິເທົ່າກັບ 1 ວັນນີ້ແໝ ມັນບໍ່ທຳມະດາ. ເທົ່າໃດແສນປີມະນຸດ ຈຶ່ງເທົ່າກັບ 1 ວັນຂອງປະທຸມມະນະລົກ ແລະ ອາຍຸຂອງປະທຸມມະນະລົກນັ້ນນະ ຈົນກວ່າເມລັດງາຈະໝົດອອກຈາກກະສອບ ໜຶ່ງຂາລີນັ້ນນະ ຢາກວ່າລະ ພຸ້ນນະ. ດຽວນີ້ລາວກໍທວນໆຢູ່ໃນຫັ້ນແລ້ວ ຈັ່ງຊີ້ແລ້ວ ໂກກາລິກະກໍດີ. ບາດນີ້ບໍ່ແມ່ນເທົ່ານັ້ນເດ້ ທັງໝົດ 20 ກະສອບ. ຕາສິນນະ ລອງເບິ່ງບໍ່? ທັງໝົດນັ້ນນະ ຈົນກວ່າຈະໝົດສິ້ນ 20 ກະສອບ. ອັນນີ້ເຮົາເວົ້າພາສາເຮົາໃຫ້ເຂົ້າໃຈງ່າຍຊື່ໆເດ້. ຄືໜຶ່ງເຫຼັ້ມກຽນ 20 ຂາລີ. ປາດໂທ້ ສ່ວາຊິເບິດ. ໂອ້ຍເນາະ ເທົ່າໃດປີຍັງຈົກອອກອັນເມັດດຽວວ່າດີແມ. ນັ້ນແຫຼ້ວ ການຄົບຄົນພານ ຄືໂກກາລິກະນີ້ກໍຄົບຄົນພານ. ຄົນພານກໍຄືເທວະທັດນັ້ນແຫຼະ ຄົນພານດຶງເຂົ້າໄປແລ້ວກໍຄ້ອຍຕາມເຂົາ ເຮັດໄປຕາມເຂົາ. ພວກຄົບຄົນພານ ມຶງລະວັງດີໆເດ້. ຄົນພານຄືຄົນເຫັນແກ່ຕົວ ເຫັນແກ່ໄດ້ ເຫັນແກ່ຊື່ສຽງ ເຫັນແກ່ໜ້າ ເຫັນແກ່ຕາ ອິດສາລິດສະຫຍານິນທາຜູ້ອື່ນ ຄືຄົນພານ ເຂົ້າໃຈບໍ່ລະ? ນີ້ເອີ້ນວ່າຄົນພານ. ເຫັນຜູ້ໃດເຮັດດີກວ່ານັ້ນບໍ່ໄດ້ ຕ້ອງໄປຫາແນວມາປຽບມາທຽບ ເພື່ອຊິຫັກລ້າງເຂົາ ວ່າເຂົາບໍ່ດີ ນັ້ນແຫຼ້ວ. ແລ້ວພານທີ່ຍິ່ງກວ່າພານເຂົ້າໄປອີກ ກໍຄືພວກເນລະຄຸນໄປພ້ອມ ໄປຢູ່ນຳເຂົາ ແລ້ວກໍຫັກລ້າງເຂົາດ້ວຍຄວາມບໍ່ດີ ເຈົ້າຂອງບໍ່ເຄີຍໄປອາໄສເຂົາແບບນັ້ນແບບນີ້ແລ້ວ. ບາດນີ້ກໍວ່າ ກູເຮັດວຽກໃຫ້ຈັ່ງຊັ້ນຈັ່ງຊີ້ ກູເຮັດດີ ກູເຮັດເພື່ອນັ້ນເພື່ອນີ້ເດ້ ນັ້ນລະເອີ້ນວ່າຄົນພານ. ພວກຈັ່ງຊັ້ນລະເອີ້ນວ່າພານ. ຜູ້ໃດໄປນຳຄົນພານກໍລະວັງ ເພາະວ່າແຕ່ລະມື້ແຕ່ລະເວັນມັນຊິຊວນກັນເວົ້າ ແຕ່ເພື່ອໃຫ້ເຊື່ອກັນ ແມ່ນບໍ່ລະ? ຊວນກັນເວົ້າຂົນຂວາຍແຕ່ເລື່ອງແນວຢາກມາທຳລາຍຫັກລ້າງ ທຳລາຍເຂົາເດ້. ນັ້ນແຫຼະ ພວກບໍ່ຮູ້ໂຕ ເອີ້ນວ່າພານ ເໝືອນກັບໂອກາລິກະກັບເທວະທັດພວກນີ້. ບາດນີ້ກໍກ່າວຕູໃສ່ຮ້າຍພະໂມກຄັລລາ ພະສາລີບຸດອີກ ວ່ານະ ແຕ່ມັນໄປນຳຄົນພານກໍພໍແຮງແລ້ວ ຄືໄປສະໜັບສະໜູນສົ່ງເສີມ ມີຄວາມເຫັນສົມຮູ້ຮ່ວມຄິດດຽວກັນກັບເທວະທັດ ກ່ຽວກັບເລື່ອງພະພຸດທະເຈົ້າພ້ອມໜຶ່ງ. ຕໍ່ມາກໍມາບໍ່ມີສັດທາໃນພະໂມກຄັລລາ ແລະ ພະສາລີບຸດ ເປັນອັກຄະລະສາວົກທັງຄູ່ນີ້ອີກ. ຫຼາຍຢ່າງທີ່ກ່າວຕູໃສ່ຮ້າຍນະ ມັນທຳມະດາຕິ ດີຕົວຢູ່ແຄ່ປະທຸມະນະລົກໜຶ່ງເນາະ ເອົາເທວະທັດເທື່ອໜ້າ 100,000 ພະພຸດທະເຈົ້າ ຈັກວ່າໜັກກວ່າອັນ 20 ຂາລີພຸ້ນ ໜັກກວ່າອີກເດີ ແຕ່ວ່າ 100,000 ພຸດທະເຈົ້າ. ໂອ້ຍ ບໍ່ຕ້ອງເອົາໄກນະ ພຸດທະເຈົ້າອົງທີ 100 ຈັກເປັນລິ້ນເປັນໄລເປັນຂີ້ໄກ່ເດືອນຢູ່ທາງໃດເນາະ. ບໍ່ທັນໄດ້ຄິດພໍ້ຢູ່ວ່າເຈົ້າຂອງຊິປາດຖະໜາຫຍັງເນາະ ເອົາອົງທີ 100 ນີ້ນາ 1 ເຖິງ 30 ເຮົາພໍຮູ້ຢູ່ ເອົາອົງທີ 40 ກໍໄດ້ ເອົາ ອັນນັ້ນແຫຼ້ວ ແສນມັນແມ່ ໂອ້ຍເນາະ ມັນອຸກອັ່ງ ໂລກເກີດດັບເທົ່າໃດເທື່ອ ພຸດທະເຈົ້າແຕ່ລະພະອົງເກີດຍາກຄັກປານນີ້. 80 ອະສົງໄຂ 40 ອະສົງໄຂ 20 ອະສົງໄຂ ກວ່າຊິສຳເລັດແຕ່ລະອົງ ແຕ່ລະອົງແໝ. ອະ ແປວ່າໄມ້ ຄຳວ່າສົງໄຂ ຫຼື ສັງຂະຍາ ຫຼື ສົງເຄາະ ເຂົ້າໃຈບໍ່ລະ? ຫຼື ຄຳວ່າສົງເຄາະເຂົ້າກັນ ອັນນີ້ໄມ່ອາດສົງເຄາະເຂົ້າກັນໄດ້ເລີຍ ນັບໄມ່ໄດ້ ຮູ້ຈັກບໍ່ລະ? ອະສົງໄຂແປວ່ານັບບໍ່ໄດ້ນັ້ນແຫຼະ. ສອນບາລີໄປນຳແດ່ຈັກໜ່ອຍກໍເລີຍເນາະ ຂະໜາດບໍ່ໄດ້ຮຽນມັນຍັງໄດ້ຢູ່. ນັ້ນແຫຼະ ພວກສົມຮູ້ຮ່ວມຄິດ ໂກກາລິກະກັບເທວະທັດ ຄິດເບິ່ງເອົາໂລດ ເທວະທັດອິດສາລິດສະຍາພຸດທະເຈົ້າພຽງໃດ ດຶງເອົາໂກກາລິກະມາ ມັນເປັນໂຕສົ່ງເສີມສະໜັບສະໜູນ ເຫັນດີເຫັນງາມໄປນຳກັນ ເຫັນບໍ່ລະ? ກ່າວຕູໃສ່ຮ້າຍ ຜູ້ໃດບໍ່ເຂົ້າຂ້າງ ຜູ້ໃດບໍ່ເຂົ້າຂ້າງເພິ່ນ ຜູ້ນັ້ນຖືກລັງກຽດ ຈັກວ່າລະ ໂດຍໂກກາລິກະນີ້ແຫຼະ ໄປກ່າວຕູໃສ່ຮ້າຍພະໂມກຄັລລາ ພະສາລີບຸດ ຖ້າເຊື່ອພະພຸດທະເຈົ້າຕິ ໂກກາລິກະ ເທີຢ່າທຳເຊັ່ນນັ້ນ ເທີຢ່າພູດເຊັ່ນນັ້ນ ເທີຈົ່ງທຳຄວາມເຄົາລົບນອບນ້ອມແດ່ໂມກຄັລລາ ແລະ ສາລີບຸດ ເທີຈົ່ງໄປເຂົ້າສູ່ການຂໍຂະມາໂມກຄັລລາ ສາລີບຸດ ກຳຂອງເທີນັ້ນຈັກລົດຢ່ອນຜ່ອນລົງ. ບໍ່ຟັງ ຊັດຢູ່ຕະຫຼອດເລີຍ ແຕ່ໄປມາມັນຮ້ອນຂຶ້ນ ຮ້ອນຂຶ້ນ ຮ້ອນຂຶ້ນ ຮ້ອນໃນໂຕເອງ ເກີດເປັນຕຸ່ມຕົວບາດນີ້ 7 ມື້ເທົ່ານັ້ນເດ້ລະ. ຄິດເບິ່ງເດີວ່າໄດ້ໂອກາດຢູ່ເຖິງ 7 ມື້ ຈັ່ງຕາຍແໝ ຍັງບໍ່ຟັງຢູ່ຫັ້ນນະ. ພຸດທະເຈົ້າເຕືອນສອງຄັ້ງສາມຄັ້ງໝົດລະໄປ ເພິ່ນບໍ່ເຕືອນຄົນຫຼາຍປານນັ້ນດອກ ແຕ່ເບິ່ງຄົນກະລຸນາຂະໜາດໃດ ເມດຕາກະລຸນາຂະໜາດໃດເນາະ ນັ້ນລະ ນັ້ນແຫຼະ ຄວາມອິດສາ ຄວາມລິດສະຍາຂອງຄົນພານສັນດານເລີຍຫຍາບໄປແລ້ວ ຈັກແມ່ນຫຍັງແກ່ນ ຄົນພານສັນດານແກ່ນ ບໍ່ຫຍາບທຳມະດາເດ້ ທັງແກ່ນ. ພວກເຮົາຢ່າປະໝາດ ໃຫ້ຄິດເບິ່ງ ເຮົາກິນຫຍັງເຂົ້າໄປແດ່ ທຸກເລືອດ ທຸກເນື້ອ ທຸກຮູຂຸມຂົນ ອີ່ຫຍັງ ກະດູກເອັນ ພວກເຮົາເອງມີແຕ່ສັດ. ຖ້າເຮົາພາດລົງໄປນີ້ ເຮົາຊິໄດ້ກາຍເປັນສັດທັງຫຼາຍເຫຼົ່ານັ້ນທີ່ເຮົາກິນເຂົ້າໄປ. ສັດທັງຫຼາຍເຫຼົ່ານັ້ນບໍ່ໄດ້ເກີດມາເປັນອາຫານເຮົາເດ້ ເກີດມາໂດຍອະກຸສົນລະກຳຂອງຕົວເອງເດ້ ບໍ່ໄດ້ຈະເກີດໄດ້ເປັນປູ ເປັນປາໝຶກ ເປັນກຸ້ງ ທັງທະເລ ແລະ ນ້ຳຈືດນັ້ນແຫຼະ ບໍ່ໄດ້ຢາກເກີດເປັນເດ້ ແຕ່ວ່າບໍ່ມີຫຍັງຊິເໜືອອຳນາດກຳໄດ້ ເຫັນບໍ່ນີ້? ບໍ່ມີ ກຳຈຶ່ງຍຸຕິທຳສະເໝີ. ຕົວນີ້ ຕົວຂອງເອງໄດ້ເຮັດເອງ ຕັດສິນເຈົ້າຂອງເອງ ນັ້ນແຫຼະ. ຈັ່ງວ່າໃຫ້ທຸກຄົນ ເຂົາກໍເກີດມາຫາກິນຊາມຕາຍໂດຍກຳຂອງເຈົ້າຂອງ. ພວກເຮົາກໍແຫກກົດແຫ່ງກຳອອກຫັ້ນຕົວະ ແຫກອອກກໍໄດ້ເດ້ລະ. ອະວິຊຊາເປັນປັດໄຈບັງເກີດສັງຂານ ເພາະຄວາມໄມ່ຮູ້. ຄຳວ່າເພາະຄວາມໄມ່ຮູ້ນີ້ແຫຼະ ເປັນເຄື່ອງປິດບັງເຮົາ. ເມື່ອຄຳວ່າສັງຂານເປັນປັດໄຈໃຫ້ມັນເກີດວິນຍານ ແມ່ນບໍ່ລະ? ສັງຂານກໍມີຢູ່ສາມ ບາດນີ້ ປຸນຍາພິສັງຂານ ຄິດດີເຂົ້າຂ້າງຕົວເອງ ວ່າທຳສິ່ງນີ້ດີຢ່າງນີ້ຢ່າງນີ້ ແລະຈະທຳໃຫ້ພົ້ນຈາກຄວາມທຸກຢ່າງນີ້ ຄິດໄມ່ດີ ຫວັງທີ່ຈະທຳຮ້າຍ ທຳລາຍຜູ້ອື່ນ ນີ້ເອີ້ນອະປຸນຍາພິສັງຂານ ກໍເພື່ອທີ່ຈະເອົາຄວາມດີນັ້ນມາໃສ່ຕົນຄືເກົ່າຫັ້ນແຫຼະ ແມ່ນບໍ່ລະ? ຈັ່ງຊັ້ນຕົວະ ເນຍຊາພິສັງຂານ ມີຄວາມເຂົ້າໃຈຜິດ ຄິດວ່າມັນມີຫຼາຍໄນຍະເດ້ ແຕ່ລະອັນ ແຕ່ລະອັນ ຖ້າຊິເອົາລະອຽດເລີຍ 20 ຢ່າງເບື້ອງຕົ້ນ. ແຕ່ວ່າປຸນຍາພິສັງຂານນີ້ ຄິດຫຍັງດີແດ່ ກໍບາດນີ້ລວມເຂົ້າວ່າຢາກໃຫ້ຕົນເອງດີ. ອະປຸນຍາພິສັງຂານ ຄວາມຄິດບໍ່ດີທັງຫຼາຍແຫຼະ ກໍເພື່ອວ່າຊິຍົກຕົນເອງວ່າດີຄືເກົ່າ ແມ່ນບໍ່? ນັ້ນແຫຼະຄືຄວາມເຂົ້າໃຈຜິດ ຄິດວ່າເລີຍເປັນເນຍຊາພິສັງຂານ ທີ່ຕຳລາເພິ່ນຂຽນເອົາໄວ້ຫັ້ນນະ ວ່າມີຄວາມເຂົ້າໃຈຜິດ ຄິດວ່າ ຖ້າໄດ້ເກີດເປັນພົມ ຫຼື ອະຮູບປະພົມແລ້ວ ຈະເປັນທີ່ສຸດແຫ່ງທຸກ. ນີ້ເພິ່ນແປໃຫ້ໜ້າດຽວ ຮູ້ຈັກບໍ່ລະ? ເຮົາແປໃຫ້ຈຸດໆໆໆນີ້ ໃສ່ເອົາ ເຈົ້າຄິດວ່າຈັ່ງໃດ? ເຂົ້າໃຈຜິດວ່າ ເຂົ້າໃຈຜິດຄິດວ່າ ແມ່ນບໍ່ລະ? ນັ້ນແຫຼະ ຈຶ່ງມີຄວາມຮູ້ສຶກວ່າເຈົ້າຂອງຊິໄດ້ແບບນັ້ນ ແມ່ນບໍ່ລະ? ນັ້ນແຫຼະ. ບາດນີ້ໂຕອັນທີ່ຢຸດເອົາ ຢຸດເອົາງ່າຍໆນີ້ແໝ ເຮົາກໍອາໄສພະພຸດທະເຈົ້າບອກຕົວະເນາະ ຢຸດຄິດທັງດີແລະຮ້າຍ ແມ່ນບໍ່ຊັ້ນ? ຢຸດຄິດທັງດີແລະຮ້າຍ ຄວາມເຂົ້າໃຈຜິດຄິດວ່າຢ່າງນັ້ນຢ່າງນີ້ ມັນກໍເກີດບໍ່ໄດ້. ຢຸດຄິດປຸງແຕ່ງສະແຫວງຫາໃນຄວາມຢາກໄດ້ ຢາກດີ ຢາກມີ ຢາກເປັນ. ອະວິຊຊາຍະຕະເວວະ ອະເສສະວິລາຄະນິໂຣໂທ ສັງຂາລະນິໂຣທາ ກະວິນຍານະນິໂຣໂທ ວິນຍານະນິໂຣທາ ນາມະຮູປະນິໂຣໂທ ນາມະຮູປະນິໂຣທາ ແນ່ ຖ້າຄວາມຄິດຕົວໜຶ່ງຢຸດລົງໄດ້ແລ້ວ ມັນດັບຕໍ່ກັນເບິດເລີຍ ໂດຍເຮົາບໍ່ຕ້ອງໄປໄລ່ມັນກໍໄດ້ເດ້ນີ້ ແມ່ນບໍ່ຊັ້ນ? ຖ້າເຮົາຄິດບໍ່ດີອັນດຽວ ມັນກໍໄລ່ຍາວໄປເລີຍຄືກັນ ນັ້ນແຫຼະ ນັ້ນແຫຼະ. ຄວາມເຫດປັດໄຈອາໄສໜູນເນື່ອງຊຶ່ງກັນແລະກັນທຳໃຫ້ເກີດຂຶ້ນ ເຂົ້າໃຈບໍ່ລະ? ປັດຈະຍາການ ຫຼື ອິດຖະປັດຈະຍະຕາກໍວ່າໄປ ປະຕິດຈະສະມຸບປານະທຳກໍວ່າໄປ ນັ້ນລະ. ພາສາບາລີພວກເຮົາບໍ່ເຂົ້າໃຈປານໃດດອກເນາະ. ເຫດແລະປັດໄຈອາໄສ ເຫດແລະປັດໄຈອາໄສໜູນເນື່ອງຊຶ່ງກັນແລະກັນທຳໃຫ້ເກີດຂຶ້ນ ເພາະສິ່ງນີ້ມີ ສິ່ງນີ້ຈຶ່ງມີ ອິມັດສະມິງ ສະຕິ ອິທັງ ໂຫຕິ ແລ້ວຊາດເນາະ. ໄປທ່ອງເອົາເດີ ພຸ້ນຢູ່ພຸດທະວັດຈະນະ ທ່ອງເອົາ. ພວກເຈົ້າຄິດ ເຂົ້າໃຈບໍ່ນີ້? ນີ້ ຂ້ອຍຊິເອົາພາສາເຮົານີ້ ຖ້າພວກເຮົາຄິດ ຢາກໄດ້ ຢາກດີ ຢາກມີ ຢາກເປັນ ນັ້ນແຫຼະ ເພາະສິ່ງນີ້ມີ ຄືຫຍັງ? ມີຫຍັງ? ມີຄວາມຢາກໄດ້ ຢາກດີ ຢາກມີ ຢາກເປັນ ສິ່ງນີ້ຈຶ່ງມີ ການມະໂນພາບນຶກປຸງແຕ່ງສະແຫວງຫາ ແມ່ນບໍ່? ວິນຍານຮັບຮູ້ຄວາມຮູ້ສຶກເປັນຄວາມພໍໃຈ ສ່ວນມາກມັນຈະເອົາຕົວດຽວນັ້ນແຫຼະ ແມ່ນບໍ່ຊັ້ນ? ຖ້າມີຄວາມພໍໃຈແລ້ວ ມັນຕ້ອງມີເຫດການຕໍ່ໄປອີກວ່າ ຖ້າມີບຸກຄົນຜູ້ໃດຜູ້ໜຶ່ງຂັດຂວາງໄມ່ໃຫ້ໄດ້ດັ່ງໃຈ ມັນກໍໂກດທັນຕົວະ ແມ່ນບໍ່ລະ? ນັ້ນແລ້ວ ຈັ່ງຊັ້ນ ວິນຍານຮັບຮູ້ຄວາມຮູ້ສຶກ ເວົ້າລວມໃຫຍ່ໄວ້ວ່າພໍໃຈ ແລະ ໄມ່ພໍໃຈນັ້ນ ອຸເບກຂາຫາບໍ່ໄດ້ກໍແລ້ວກັນ ແລະ ວິນຍານເປັນປັດໄຈມາເກີດນາມຮູບ ເວທະນາ ສັນຍາ ສັງຂານ ວິນຍານ ນັ້ນແຫຼະ ລວມແລ້ວຄວາມຮູ້ສຶກອັນເກົ່າຄືເກົ່າອີກເດ້ນີ້ ຈັກບ່ອນ ຄວາມຮູ້ສຶກທີ່ພໍໃຈນັ້ນແຫຼະ ເປັນປັດໄຈມາເກີດອາຍະຕະນະ ຕົວມັນເກີດແລ້ວບາດນີ້ ແມ່ນບໍ່ຊັ້ນ? ເປັນປັດໄຈໃຫ້ມັນເກີດອາຍະຕະນະ ຕາ ຫູ ຈະມູກ ລີ້ນ ກາຍ ໃຈ ອາຍະຕະນະເປັນປັດໄຈໃຫ້ມັນເກີດຜັດສະ ອາຍະຕະນະຄືຕາ ຄືຫູ ຈະມູກ ລີ້ນ ກາຍ ໃຈເຮົານີ້ແຫຼະ ຈັກວ່າລະ ມັນມີໜ້າທີ່ຫຍັງ? ຕາກໍເຫັນຮູບ ຫູກໍຟັງສຽງ ຈະມູກກໍດົມກິ່ນ ລີ້ນກໍຮັບລົດ ວ່າຊັ້ນ ແລ້ວອາຍະຕະນະເປັນປັດໄຈເກີດຜັດສະ ຜັດສະມີທັງພໍໃຈ ແລະ ໄມ່ພໍໃຈເກີດຂຶ້ນເລີຍພ້ອມເດ້ ແຕ່ວ່າເກີດພ້ອມເລີຍເດ້ນີ້ ເຫັນປຸບມັກປັບ ເຫັນປຸບຊັງປັບເນາະ ມັນເປັນຈັ່ງໃດ? ຄວາມຄິດມັນເລັວ ທີ່ຈິງມັນເລັວ ມັນມີຢູ່ເດ້ ມັນຫັງເລັວ ມັນເໝືອນກັບສູດສຳເລັດ ນັ້ນແຫຼະ. ຜັດສະກໍເປັນປັດໄຈມັນເກີດເວທະນານີ້ ເຫັນບໍ່ນີ້? ຜັດສະກັບເວທະນາ ນີ້ລະເອີ້ນວ່າປັດໄຈໜູນເນື່ອງຊຶ່ງກັນແລະກັນໃຫ້ເກີດຂຶ້ນ ເພາະສິ່ງນີ້ມີ ສິ່ງນີ້ຈຶ່ງມີນີ້ ນັ້ນແຫຼະ ມັນກໍເກີດຂຶ້ນບໍ່ລະ? ຄືຕາເຮົາເຫັນ ໂອ້ ຂີ້ຮ້າຍແທ້ອີຫ່ານີ້ ມັນບໍ່ພໍໃຈເນາະ ແຕ່ເຫັນປັບຢູ່ນະ ໂອ້ ຄືງາມແທ້ວ່າ ນະ ມັນພໍໃຈແລ້ວ ສ ສອຸເບກຂາຢູ່ໃສ? ບໍ່ມີເດ້. ຈັ່ງຊັ້ນຕົວະ. ແລ້ວເວທະນາ ເພິ່ນຈຶ່ງວ່າເວທະນາສາມເດ້ບັດນີ້ ສຸຂະເວທະນາ ທຸກຂະເວທະນາ ອຸເບກຂາເວທະນາ ບໍ່ຄ່ອຍມີອັນອຸເບກຂານີ້ ແຕ່ວ່າກໍຕ້ອງໃສ່ໄວ້ ມັນຈັ່ງຄົບສູດເນາະ. ເວທະນາເປັນປັດໄຈເກີດຫຍັງ? ຕັນຫາແມ່ນບໍ່? ຄືຄວາມຢາກ. ແຕ່ຄວາມຢາກໄປທາງນັ້ນ ຮູບ ລົດ ກິ່ນ ສຽງ ສຳຜັດ ອາລົມ ຄວາມຮູ້ສຶກ ເອີ້ນວ່າກາມະຕັນຫາ ແມ່ນບໍ່ຊັ້ນ? ຄວາມຍິນດີພໍໃຈໃນຮູບ ໃນລົດ ໃນກິ່ນ ໃນສຽງ ເອີ້ນວ່າກາມະຕັນຫາ. ຖ້າໄດ້ມາແລ້ວ ຖ້າບໍ່ພໍ ແລ້ວກໍຕົກໄປສູ່ອັນເປັນພະວະຕັນຫາ ໄປເກີດໃນພົບນັ້ນໆເດ້ ຢາກບໍ່ລະ? ພະວະກໍແປວ່າພົບນັ້ນແຫຼະ. ແມ່ນຫຍັງລະ? ພວກຕົກຢູ່ໃນອຳນາດຂອງກາມະຕັນຫາ ສະຫວັນໜຶ່ງເຖິງຫົກຊັ້ນ ລຸກຂະເທວະດາ ພູມມະເທວະດາ ຕະຫຼອດທັງມະນຸດ ແລ້ວກໍໄລ່ລົງໄປຫາເດຍລະສານ ເຂົ້າໃຈບໍ່ລະ? ນີ້ຄືພົບພູມຂອງ ເຂົາວ່າພະວະຕັນຫາ ພົບຂອງພວກມີກາມະຕັນຫາ. ເນື່ອງຈາກມີກາມະຕັນຫາ ຈຶ່ງມີພະວະຕັນຫາ ແລ້ວກໍຈຶ່ງມີວິພະວະຕັນຫາ ແປວ່າຫຍັງ? ໄມ່ພໍໃຈໃນສິ່ງທີ່ມີ ຢ່າວ່າລະ. ໂອ້ຍ ບໍ່ຕ້ອງເອົາຍາກກໍໄດ້ນະ. ທີແລກເຮົາພໍໃຈໃນສິ່ງທີ່ມີເນາະ. ຄືຜົວກັບເມຍນີ້ ທີແລກມັນພໍໃຈກັນເດ້ ຢູ່ກັນໄປມາຢູ່ບໍ່ພໍໃຈກັນມີເດ້ ແມ່ນບໍ່? ບໍ່ພໍໃຈໃນຕັນຫານັ້ນ ເຫັນບໍ່ນັ້ນ ກາມນັ້ນ ມັນບໍ່ຜິດກັນຈັກເທື່ອບໍ່ດຽວນີ້ເນາະ? ຜິດບໍ່ແທັກຊີມຶງ? ຈັ່ງຊັ້ນຕົວະ ອາລົມ ແມ່ນບໍ່ຊັ້ນ? ແລ້ວມັນບໍ່ຖືກແນວກູພໍໃຈເດ້ ມັນເລີຍຖຽງກັນ ຖຽງເພື່ອຊິເອົາຊະນະ ເພື່ອໃຫ້ເຂົາເຮັດເອົາໃຈເຈົ້າຂອງ ແມ່ນບໍ່ລະ? ກໍນັ້ນແລ້ວ ກາມະຕັນຫາ ພະວະຕັນຫາ ແລະ ວິພະວະຕັນຫາ ນັ້ນ ເອີ້ນຕັນຫາສາມ. ຕັນຫາແປວ່າຢາກ ແມ່ນບໍ່ຊັ້ນ? ຕັນຫາເປັນປັດໄຈໃຫ້ມັນເກີດຫຍັງ? ອຸປາທານ ຄືຍຶດ ນີ້ ບັດນີ້ຍຶດເອົາຄວາມເຫັນເຈົ້າຂອງເປັນໃຫຍ່ ເລີຍວ່າທິດຖຸປາທານ ເຫັນບໍ່ນີ້? ທິດຖຸປາທານແປວ່າເອົາຄວາມຄິດເຫັນຂອງຕົວເອງເປັນໃຫຍ່ ທີ່ຕັດສິນມາແລ້ວ ຈາກການໄດ້ຍິນໄດ້ຟັງໄດ້ຮູ້ໄດ້ເຫັນ ໄດ້ເປັນໄດ້ກະທຳມາ ຈາກບັດນີ້ ສີລະພັດຕຸປາທານ ກາມຸປາທານ ຕາມຄວາມພໍໃຈຂອງຕົວຂອງເອງ ເຫັນບໍ່ນີ້? ພໍໃຈໃນຮູບໃນລົດໃນກິ່ນສຽງແບບນີ້ ນີ້ແຫຼະ ເພາະສິ່ງນີ້ມີ ສິ່ງນີ້ຈຶ່ງມີ ກໍເລີຍ ອິມັດສະມິງ ສະຕິອຸທັງ ໂຫຕິ ຫັ້ນນະ. ແຕ່ວ່າມັນບໍ່ທັນ ອິມັດສຸປາທານິໂຣໂທ ໂຫຕິ ດອກ ຈັກວ່າລະ. ນີ້ເວົ້າຕົວມັນມີສາກ່ອນນີ້ ເວົ້າຕົວມັນມີ ເພາະສິ່ງນີ້ມີ ສິ່ງນີ້ຈຶ່ງມີ ນັ້ນນະ. ເພາະເອົາຄວາມຄິດເຫັນຕົວເອງເປັນໃຫຍ່ ແລ້ວກໍມາເປັນໃຫຍ່ນີ້ມາຈາກໃສ? ມີມາຈາກໃສ? ມີມາຈາກການໄດ້ຍິນໄດ້ຟັງໄດ້ຮູ້ໄດ້ເຫັນໄດ້ເປັນມາ ແມ່ນບໍ່ຊັ້ນ? ເພາະເຮົາມີໄດ້ຍິນໄດ້ຮູ້ໄດ້ຟັງໄດ້ເຫັນໄດ້ເປັນມາ ຍຶດເອົາໄວ້ແລ້ວນີ້ ຕາມຄວາມພໍໃຈຂອງຕົວເອງ ເລີຍເອີ້ນວ່າກາມຸປາທານ. ສະຫຼຸບລົງໄປ ກາມຸປາທານຈຶ່ງເກີດອັດຕະວາທຸປາທານ ຄວາມຮູ້ສຶກນີ້ເດ້ ອັດຕາຕົວຕົນນີ້ ເຫັນບໍ່ນີ້? ອັດຕະວາທຸປາທານທີ່ຍຶດເອົາໄວ້ແລ້ວ ຄວາມຮູ້ສຶກທີ່ພໍໃຈ ບາດນີ້ເຂົາຂວາງ ຈັກວ່າເຂົາຂວາງ ເຂົາຂັດ ເຂົາໄປເຮັດຕາມໃຈເຈົ້າຂອງ ນັ້ນແຫຼະ ອັດຕາຕົວຕົນມັນກໍພຸ່ງຂຶ້ນມາຕາມທີ່ຍຶດໄວ້ ທີ່ເຈົ້າຂອງຍຶດໄວ້ ສະຫຼຸບໄວ້ ນັ້ນແຫຼະ. ທີ່ຈິງມັນເປັນຕົວດຽວເບິດເດີ ອັນທີ່ເວົ້າມາສີ່ຢ່າງນີ້ ອຸປາທານສີ່ນັ້ນ ຕັນຫາສາມ ອຸປາທານສີ່ນັ້ນ ທຸກຢ່າງໜູນເນື່ອງກັນເບິດເດ້ ຕັ້ງແຕ່ອະວິຊຊາປັດຈະຍາ ສັງຂາລາ ສັງຂາລາປັດຈະຍາ ວິນຍານັງ ໄລ່ລົງມານີ້ ໜູນເນື່ອງກັນເບິດ. ເພາະສິ່ງນີ້ມີ ສິ່ງນີ້ຈຶ່ງມີ ມັນໜູນກັນເລີຍ ລວບໃສ່ກັນຢ່າງລວດເລັວ ຈັກວ່າລະ ນັ້ນແຫຼ້ວ ເລີຍເອີ້ນອຸປາທານສີ່ ແລະ ອັດຕະວາທຸປາທານ ສະແດງອາລົມຄວາມຮູ້ສຶກ ຖ້າພໍໃຈເດ້ ຍິ້ມຫົວຖືກໃຈກັນ ຖ້າບໍ່ພໍໃຈເດ້ ຖຽງ ຫາເຫດຜົນຕ່າງໆມາຍົກອ້າງເພື່ອເອົາຊະນະ. ຊະນະຫຍັງ? ໃຫ້ມັນໄດ້ດັ່ງໃຈອາລົມກູ ໃຫ້ເຂົາຍອມກູ ແມ່ນບໍ່ລະ? ແລ້ວອຸປາທານ ອຸປາທານນີ້ກໍໄຫຼລົງໄປສູ່ພົບເດ້ບາດນີ້ເນາະ. ອາລົມຄວາມຮູ້ສຶກນີ້ເປັນເຫດເປັນປັດໄຈໃຫ້ເກີດພົບ ພົບກໍໄຫຼລົງໄປພົບອັນເກົ່ານີ້ ລຽນມາເດ້ ກາມະພົບ ຮູບປະພົບ ອະຮູບປະພົບເດ້ບາດ ແຍກອອກໃຫ້ມັນກວ່ານັ້ນອີກເດ້ບາດນີ້ ຕ້ອງເວົ້າໃຫ້ມັນຄົບໄວ້. ກາມະພົບກໍຮູ້ແລ້ວວ່າຫຍັງ ຕັ້ງແຕ່ສະຫວັນຫົກຊັ້ນລົງມາ ຫາມະນຸດເດຍລະສານ ຕະຫຼອດທັງນະລົກ ແລະ ເປດ ແມ່ນບໍ່ຊັ້ນ? ຈັ່ງຊັ້ນຕົວະ. ອາລົມຄວາມຮູ້ສຶກເຮົາເດີ ບັດນີ້ໃຫ້ແຍກຄວາມຮູ້ສຶກໄມ່ພໍໃຈ ນິລິຍະຄະຕິພົບບໍ່? ນັ້ນແຫຼະ ກໍລວມທັງເດຍລະສານ ທັງເປດ ທັງສັດນະລົກນະ ເອີ້ນນິລິຍະຄະຕິພົບ ຫຼືອະບາຍະພົບ ເຂົ້າໃຈບໍ່ລະ? ນັ້ນແຫຼະ ບໍ່ພໍໃຈ ຈັ່ງຊັ້ນແຫຼະ ກໍຢູ່ໃນກາມະພົບຄືເກົ່າ. ພົບສາມ ບັດນີ້ຮູບປະພົບຄືຫຍັງ? ຄືພວກເຮົາຊົງຊານ ຈະເລີນຊານ ຫຼືຕິດເຂົ້າໄປໃນຊານ ຍຶດຖືເອົາຄວາມ ກໍເປັນເກີດໃນພົມມະໂລກ ເຂົ້າໃຈບໍ່ລະ? ແລ້ວກໍອະຮູບປະພົບຄືຫຍັງ? ກໍຄືອະຮູບປະພົມນັ້ນເອງ. ເປັນພົມທີ່ລະອຽດຂຶ້ນໄປອີກ ຈະວ່າມີກໍໄມ່ໃຊ່ ໄມ່ມີກໍໄມ່ໃຊ່ ຈັກວ່າລະ ເໝືອນອາກາດນັ້ນແຫຼະ ອາກາດຫາທີ່ສຸດໄມ່ໄດ້. ນີ້ ບາງທີເຂົາກໍໃຊ້ຄຳບໍລິກຳ ຫຼືນຶກແບບນີ້. ບໍ່ນິຍົມໃຫ້ໄປຮອດພຸ້ນດອກ. ນີ້ຄືເຮົາບໍ່ນິຍົມສອນແບບນັ້ນ. ໄດ້ຢູ່ວະ? ໄດ້. ຮູບປະຊານສີ່ ອະຮູບປະຊານສີ່ ໄດ້ ຄ່ອງພ້ອມ ແຕ່ວ່າບໍ່ສອນກໍໄປຮອດພຸ້ນ. ເອົາແຄ່ນີ້ ເອົາແຄ່ໜຶ່ງ ສອງ ສາມ ຈັກບັດນີ້ ເອົາແຄ່ຊານສາມ ຕົວທີສີ່ມັນເພິ່ງໄປເປັນເອົາເອງ. ຖ້າມັນເປັນຕົວສີ່ເປັນແລ້ວ ຕົວຫ້າ ຫົກ ເຈັດ ແປດ ມັນເປັນດອກ ຢາກບໍ່ລະ? ແຕ່ໂຕທີໜຶ່ງມັນກໍໃຫ້ມັນໄດ້ເຖາະນາ ໃຜກໍເລີຍ ພໍສ່ຳນັ້ນແຫຼະເນາະ. ຢ່າເພິ່ງໄປເວົ້າເອົານິໂຣດສະມາບັດອີ່ຫຍັງຫຼາຍ. ມັນຈະຊິຝ່າມືໃສ່ກົກຫູ ບັດສັກແງກໆເຂົ້າໄປຫັ້ນ. ແຕ່ຂົນລຸກຊື່ໆ ອຸ້ຍ ຄືອະໄລ? ຄືຜີ ຄືນັ້ນຄືນີ້ໄປ. ຫື ນັ້ນແຫຼະ ມັນບໍ່ ຕາມລະດັບຄວາມຄິດຄວາມສາມາດພວກເຈົ້າເອງແຫຼະ ທີ່ເວົ້າມານີ້ເນາະ. ນັ້ນແຫຼະ ຄຳອະທິບາຍຄຳວ່າພົບ ພະວະຕັນຫານີ້ ຖືວ່າກາມະພົບ ກໍຄືນີ້ແຫຼະ ແຕ່ສະຫວັນຫົກຊັ້ນລົງມາຮອດອະບາຍະພູມ ຈັກວ່າອະບາຍະພູມ ອະບາຍະພົບ. ຮູບປະພົບຄືພົມມະໂລກ 16 ຊັ້ນ ອະຮູບປະພົບຄືອະຮູບປະພົມສີ່ຊັ້ນ ພົມມີຢູ່ 20 ແຕ່ວ່າແຍກອອກເປັນແບບນີ້ ນັ້ນແຫຼະ. ນິບພານມີເອກະນາມະກິງ ມີດຽວເທົ່ານັ້ນ ບໍ່ມີຢ່າງອື່ນອີກ ບໍ່ມີຊັ້ນ ບໍ່ມີວ່າ 16 ຊັ້ນ ຫົກຊັ້ນ ຫ້າຊັ້ນ ບໍ່ມີ ເຂົ້າໃຈບໍ່? ດຽວກັນ ເປັນດຽວກັນ ເປັນເນື້ອດຽວກັນ ອັນດຽວກັນ ໜຶ່ງດຽວກັນ ທັງເບິດ. ນີ້ເອີ້ນ ອັນນີ້ຄືອະທິບາຍເລື່ອງພົບໃຫ້ຟັງ. ອາລົມຄວາມຮູ້ສຶກເຮົາເກີດແລ້ວ ເປັນພົບແລ້ວ ຕາຍປຶບ ໄປເກີດເລີຍເດ້ ຮູ້ຈັກບໍ່ລະ? ຈຶ່ງຮຽກວ່າຊາດ ຮູ້ຈັກບໍ່ບາດນີ້? ນັ້ນລະ ໄລ່ເອົາອະວິຊຊາເປັນປັດໄຈມາເກີດສັງຂານ ສັງຂານເປັນປັດໄຈເກີດວິນຍານ ວິນຍານເປັນປັດໄຈເກີດນາມຮູບ ນາມຮູບເປັນປັດໄຈເກີດໃຈ ອາຍະຕະນະ ອາຍະຕະນະເປັນປັດໄຈມາເກີດຜັດສະ ຜັດສະເປັນປັດໄຈມາເກີດເວທະນາ ເວທະນາເປັນປັດໄຈເກີດຕັນຫາ ຕັນຫາເປັນປັດໄຈເກີດອຸປາທານ ອຸປາທານເປັນປັດໄຈມາເກີດພົບ. ເຂົ້າໃຈບໍ່ບາດນີ້? ຄວາມຮູ້ສຶກນີ້ລະ ພົບເປັນປັດໄຈໃຫ້ມັນເກີດຊາດ ໃຈຂາດປຶບ ໄປເລີຍ ໄປເກີດເລີຍ ເຂົ້າໃຈບໍ່ລະ? ຊາດກໍເປັນປັດໄຈໃຫ້ເກີດຊະລາມໍລະນະຫັ້ນຕົວະ ຊິມີຫຍັງ ແມ່ນບໍ່ລະ? ເມື່ອມີການເກີດແລ້ວ ຍ່ອມມີຄວາມແກ່ ຄວາມເຈັບ ແລະ ຄວາມຕາຍເປັນທີ່ສຸດ ແມ່ນບໍ່ຊັ້ນ? ນັ້ນແຫຼະ ເຫດແລະປັດໄຈທັງຫຼາຍທີ່ມັນໜູນເນື່ອງຊຶ່ງກັນແລະກັນ ທຳໃຫ້ເກີດຂຶ້ນ. ນັ້ນແຫຼະ ນີ້ແຫຼະ ປະຕິດຈະສະມຸບປາດເລີຍ ປະຕິດຈະສະມຸບປານະທຳ. ຄວາມຈິງທັງຫຼາຍທີ່ໝູ່ສັດທັງຫຼາຍວຽນວ່າຍຕາຍເກີດ ມີຄວາມຄິດຢ່າງນີ້ ນີ້ແປ ເພາະຄວາມໄມ່ຮູ້ນີ້ເອງ ຈຶ່ງເຂົ້າໄປຕິດໃນຄວາມຄິດດີมั่ງ ແລະ ທຳດີมั่ງ ຄິດເລວ ແລະ ທຳເລວมั่ງ ນີ້ຄືຄວາມເຂົ້າໃຈຜິດ ຄິດວ່ານີ້ ແລ້ວແປໃຫ້ຟັງຈັ່ງຊີ້. ບາດນີ້ການເຂົ້າໄປສະຫງົບລະງັບດັບຄວາມຄິດ ຈົບແລ້ວເດ້. ບໍ່ໄລ່ໄປເລີຍກໍໄດ້ບັດນີ້ ອະວິຊຊາ ຍາຕະເວວະເສສາ ວິລາຄານິໂຣທາ ສັງຂາລະນິໂຣໂທ ສັງຂາລະນິໂຣທາ ວິນຍານະນິໂຣໂທ ວິນຍານະນິໂຣທາ ນາມະຮູປານິໂຣໂທ ນາມະຮູປານິໂຣທາ ໄລ່ໄປຮອດຊະລາ ມໍລະນະ ໂສກະ ປະລິເທວະ ທຸກຂະ ອຸປາຍາສາປິ ນິໂຣທະນຕິ ແນ່ ບໍ່ມີ ບໍ່ເກີດແລ້ວເດ້ບາດນີ້ ບໍ່ໄລ່ໄປສຸດກໍໄດ້ ບໍ່ໄລ່ໄປສຸດກໍໄດ້ ເອົາແຄ່ວ່າກູຢຸດຄິດປຸງແຕ່ງໃນຄວາມຢາກໄດ້ດີມີເປັນໄດ້ ຢຸດຢູ່ໃສ ແຕ່ບໍ່ເອົາລົມມາເປັນເຄື່ອງຫຼໍ່ຫຼອກເນາະ ນັ້ນແຫຼະ. ຕາທອງອັນ ອັນພວກເຮົາທ່ອງອັນຊຸມື້ຊຸມື້ຢູ່ນີ້ ຈື່ໄດ້ຊ້ຳບໍ່ບຸ? ໃສ່ຂີ້ມຶງຈື່ໄດ້ບໍ່? ໂອ້ຍ ບັກຫ່າມຶງ ກູເວົ້າປານອັນປີ້ນໃສ່ໄກ່ບໍ່ແຮງລະ ຂີ້ກະຕືກເອົາອອກໃຫ້ເບິດລະ ຊັ້ນລະ. ເຮົາບໍ່ຫາແຕ່ຮູ້ຊື່ມັນຈັ່ງຊີ້ທັງເບິດກໍໄດ້ດອກ ເຮົາຮູ້ແລ້ວລະ ເກີດມາຫາກິນຊ້ຳຕາຍໜຶ່ງ ເຮົາຮູ້ແລ້ວ ເຮົາເປັນທຸກທ່ຽວວຽນວ່າຍແຕ່ເກີດ ເພາະວ່າເຮົາມີຄວາມປາດຖະໜາສຸກ ໃນຄວາມຢາກໄດ້ ຢາກດີ ຢາກມີ ຢາກເປັນ ເປັນໂທດ ເກີດພົບໃດຊາດໃດກໍຕາຍໃນພົບນັ້ນຊາດນັ້ນເນາະ ເຮົາຮູ້ແລ້ວແຫຼະ ເກີດມາທຸກຢ່າງດຽວ. ບັດນີ້ເຮົາກໍຊິຢາກເກີດໄປຫຍັງອີກ? ກໍພະຍາຍາມຫ້າມຄວາມຄິດຕົວເອງໂດຍການເອົາລົມນັ້ນແຫຼະ ອານາປານະສະຕິ ເວົ້າງ່າຍໆໂລດ ທຳຄວາມຮູ້ສຶກຢູ່ໃນຮູດັງ ຫາຍໃຈເຂົ້າເຢັນ ຫາຍໃຈອອກເຢັນ ຢູ່ໃນຮູດັງນີ້ແໝ ບໍ່ຫາແຕ່ວ່າອານາປານະສະຕິ 16 ຊັ້ນດອກເນາະ ເອົາຊັ້ນດຽວນີ້ກໍພໍ ຢູ່ໃນຮູດັງນີ້ ເຢັນຢູ່ໃນຮູດັງນີ້ ແລ້ວເຮົາກໍໃຊ້ລະບົບທີ່ທຳໃຫ້ເກີດຂຶ້ນໄດ້ ທຳໃຫ້ເກີດຂຶ້ນດ້ວຍຄວາມໝັ້ນໃຈ ລະບົບເທັກນິກ ຈັກບໍ່ ເທັກນິຊຽນ ລະບົບເທັກນິກ technician station ຈັກບໍ່ລະ? ສະມາທິແປວ່າຈິດຕັ້ງໝັ້ນ ໃຫ້ມັນຕັ້ງໝັ້ນ ນີ້ໃຫ້ມັນມີສະຖານີຈອດ station ຈັກບໍ່ລະ? ໂອ້ ເວົ້າຝຣັ່ງກໍເປັນຕາສິນຂ້ອຍ ເກັ່ງບໍ່? ບັດຝຣັ່ງອີ່ຫຼີມາເດີ ອິນເດີຕຸບໆກໍມີ ມີເບິດເດ້ ຝຣັ່ງມາອີ່ຫຼີນະ ແບບນັ້ນແຫຼະ ໜຶບໆ ຕຸບໆ ເອົ້າ ຄວາມຮູ້ສຶກມັນໄດ້ຄືກັນເດ້ບາດນີ້ເນາະ ແຕ່ພາສາແລ້ວແຕ່ແມ່ຊິເວົ້າຈັ່ງໃດເດ້ ເອົາມືໄປບີບຫົວເຂົາເປັນໜຶບໆບໍ່? ໂອ້ ໜຶບໆ ວ່າຊັ້ນ ມັນກໍວ່າຈັ່ງຊັ້ນຢູ່ ນັ້ນເຫັນບໍ່? ກູກໍເວົ້າໄດ້ຄືກັນວ່າ ເວົ້າວ່າໄດ້ ເວົ້າວ່າໜຶບໆ ຈັ່ງຊັ້ນເດີ. ຈັ່ງວ່າພວກເຮົາໃຊ້ລະບົບເທັກນິກເພື່ອເປັນເຄື່ອງຢືນຢັນຮັບປະກັນຕົວເອງ ຢ່າໄປສົນໃຈຢ່າງອື່ນ. ລົມຫາຍໃຈນີ້ກັບຢູ່ກັບຈຸດນາລົມ ຄືຄວາມຮູ້ສຶກຂຶ້ນກາງໜ້າຜາກນັ້ນແຫຼະ. ຖ້າເວົ້າເລື່ອງປີຕິມັນຫາ ມັນເຟືອ ມັນຫຼາຍ ເລີຍໃຊ້ລະບົບເທັກນິກວ່າ ເອົ້າ ຕ້ອງຫາໝ່ອງຈອດ ຫາໝ່ອງທຳຄວາມຮູ້ສຶກໃນກາຍໃຫ້ໄດ້ນະ. ແຕ່ຊິເວົ້າຕາມຫຼັກສູດມັນ ສະຕິປັດຖານສີ່ ອານາປານະສະຕິ ດ້ວຍສະຕິປັດຖານສີ່ ນີ້ ພວກເຮົາຍັງແປກັນມົ້ວຕົວໄປຢູ່ ແມ່ນບໍ່ລະ? ການຮູ້ລົມຫາຍໃຈເຂົ້າອອກ ລົມຫາຍໃຈນີ້ແຫຼະ ຄືກາຍໃນກາຍອັນໜຶ່ງ ເຢັນຢູ່ໃນໂພງຈະມູກນີ້ ຮູດັງນີ້ແໝ ບໍ່ຕ້ອງຕາມລົມເຂົ້າໄປໃນທ້ອງ ບໍ່ຕ້ອງຕາມລົມອອກມາຊານຈະມູກ ເນຍ ບໍ່ຕ້ອງຕາມມາໝ່ອງນີ້ດອກ. ທຳຄວາມຮູ້ສຶກເຢັນມາສຸດແຄ່ທ່າມກາງລະຫວ່າງຄິ້ວທັງສອງນີ້ ເນຍ ລົມນີ້ ຜູ້ໃດສູດລົມເຂົ້າມັນກໍຮູ້ຈັກຫັ້ນຕົວະນີ້ ບໍ່ຕ້ອງໄປລົງວ່າຍືດມາເຖິງໜ້າອົກແລ້ວ ມາທ້ອງແລ້ວ ພອງແລ້ວ ບໍ່ຕ້ອງ ເອົາຢູ່ແຄ່ນີ້. ແລະ ວິທີຂອງເຮົາກໍທຳສະມາທິລືມຕາ ລືມຕາມັນຈັ່ງເຫັນນະ ຈະໄປຫຼັບຕາເຮັດ ຈັກບໍ່ນີ້? ຫຼັບຕາເຮັດນັ້ນນະ ມັນຊິເປັນນອນຫຼັບ ບໍ່ເຫັນຫຍັງ ມືນຕາເຮັດ. ແລ້ວເຮົາຊິຈັບຄວາມຮູ້ສຶກດຽວ ຄວາມຮູ້ສຶກດຽວ ເມື່ອຈິດມັນຕັ້ງໝັ້ນແລ້ວ ຫຼືເປັນຂະນິກະສະມາທິແລ້ວ ຫຼືເປັນฌານທີໜຶ່ງແລ້ວ ຄວາມຮູ້ສຶກດຽວຢູ່ຕົງນີ້ ຄວາມຮູ້ສຶກອັນອື່ນທີ່ມັນແຊກຊ້ອນມາເປັນຂົນລຸກ ເປັນໂຍກ ເປັນສັ່ນຊາຍ ເປັນຂົນລຸກ ເປັນໂຍກ ເປັນເຫັນນັ້ນເຫັນນີ້ ກໍບໍ່ໃຫ້ໄປຕາມເຫັນ ເອົາຄວາມຮູ້ສຶກດຽວນີ້ ເຂົ້າໃຈບໍ່ນີ້? ເປັນລອຍ ເປັນເບັ່ງອອກກໍຊ່າງ ເວົ້າຢູ່ຕະຫຼອດດອກວ່າອັນໂຕນີ້ ເພາະວ່າຄົນມັນຖາມຫຼາຍຢູ່ ຂົນລຸກຂຶ້ນຄືອະໄລ? ຂົນຄີງລຸກ ອັນນີ້ສຳລັບທີ່ເຮົາໃຊ້ເປັນວິທີການແນະນຳສອນກັນຢູ່ດຽວນີ້ຄື ເຫຼືອບຕາດູປາຍຈະມູກ ມັນຈະເຫັນປາຍຈະມູກທາງຂວາລາງໆ ເໝືອນກັບໂຟກັສເຂົ້າໄປ ມັນກໍລາງເບິດ. ພື້ນທີ່ສາຍຕາຜ່ານໄປກໍລ້າງ, ປາຍຈະມູກກໍລ້າງ, ແລ້ວສູດລົມຫາຍໃຈເຂົ້າ ແລ້ວກໍປ່ອຍອອກ, ເຂົ້າແລ້ວປ່ອຍອອກ, ທຳຄວາມຮູ້ສຶກວ່າເຢັນຢູ່ເທົ່ານີ້ນີ້ເອງ. ຄືຖ້າແມ່ນນັ່ງກໍກົ້ມລົງຈັກໜ່ອຍ ເພື່ອໃຫ້ຕາມັນບໍ່ແຂງ, ເພື່ອໃຫ້ສະບາຍຕາ ສະບາຍຄໍ, ເຂົ້າໃຈບໍ່ລະ? ກົ້ມລົງຈັກໜ່ອຍ ກໍສູດລົມຫາຍໃຈເຂົ້າ. ຄົນທີ່ຄິດມາກກໍໃຊ້ຄຳບໍລິກຳ ຫາຍໃຈເຂົ້າພຸດໄວ້ເດີ ອອກໂທ ເຂົ້າພຸດ ອອກໂທ. ຢ່າຕາມລົມມາໃນຄໍ, ຢ່າຕາມລົງມາໃນອົກໃນທ້ອງ, ມັນເຟືອ. ຄວາມຄິດມັນຫຼາຍ, ມັນເປັນກັງວົນ, ມັນຫ່ວງມາກ, ເຂົ້າໃຈບໍ່ນີ້? ຈິດມັນບໍ່ໜຶ່ງເດ້ນັ້ນນະ, ມັນສອງ ສາມ ສີ່ ຫ້າ ຫົກ ເຈັດພຸ້ນຕົວະນັ້ນນະ, ເຈັດຖານພຸ້ນຕົວະ. ເຫັນບໍ່? ລົມເຈັດຖານທີ່ເຂົາເວົ້າກັນ, ເຮົາເອົາຖານດຽວເລີຍ, ຈັກບໍ່ນີ້? ເອົາຢູ່ນີ້, ຫາຍໃຈເຂົ້າ ອອກ ເຂົ້າອອກ, ນາທີ 2 ນາທີ ນຶບໆໆຂຶ້ນຕົງກາງລະຫວ່າງຄິ້ວຫັ້ນຕົວະ, ເຫັນບໍ່ລະ? ຖ້າມີຄວາມຮູ້ສຶກນຶບໆ ນິ້ມໆ ໜ່ວງໆ ໂຕນໆ ໜ້າຜາກຍາວ, ຍາຍອັນຢູ່ຂອນແກ່ນລາວວ່າ ມັນມີຫຼາຍສັບແລ້ວ, ສັບຂອງລາວໃຊ້ແທນຄວາມຮູ້ສຶກຂອງລາວວ່າ ລາວເປັນໜ້າຜາກຍາວໆ. ຜູ້ນັ້ນໃຊ້ຄຳວ່າໜ້າຜາກຍາວ, ຜູ້ໜຶ່ງໃຊ້ຄຳວ່າໜ້າຜາກຕຶງ, ຜູ້ໜຶ່ງໃຊ້ຄຳວ່າໜ້າຜາກໂຕນ, ຜູ້ໜຶ່ງໃຊ້ຄຳວ່າເປັນບ່ອນໆ ຄືປາດຸກນີ້ລະ, ປາດຸກບ່ອນ. ຖ້າປາຄໍ່ບ່ອນມັນຊິໃຫຍ່ໂພດ, ປາດຸກບ່ອນມັນຊິບວຍຂຶ້ນ. ນັ້ນຄືເນາະ, ເຮົາໃຊ້ຄຳວ່ານິ້ມໆ ໜ່ວງໆ ນຶບໆ, ບາງທີກໍເຢັນແຊ່ເຂົ້າໄປໃນລະຫວ່າງຫັ້ນນາ, ກາງຄິ້ວກາງໜ້າຜາກນີ້ແຫຼະ. ນີ້ໃຫ້ຈຳເອົາຄວາມຮູ້ສຶກລົມນີ້ກັບຄວາມຮູ້ສຶກທີ່ເວົ້າມາເມື່ອກີ້ນີ້, ຈຳເອົາຢູ່ແຄ່ນີ້. ແລ້ວຄວາມຮູ້ສຶກອັນອື່ນ ເຖິງມັນຈະແຊກຂຶ້ນມານະ ກໍບໍ່ໃຫ້ໄປຖືເອົາ, ບໍ່ໃຫ້ໄປຈຳເອົາ, ໃຫ້ເອົາຈຳຄວາມຮູ້ສຶກດຽວ. ຄວາມຮູ້ສຶກທີ່ ບາດນີ້ຊິເວົ້າບາລີໄປພ້ອມ, ແປບາລີໄປນຳ. ເມື່ອເກີດຄວາມຮູ້ສຶກຢູ່ຕົງກາງລະຫວ່າງຄິ້ວໄດ້ແລ້ວນີ້ ຫຼືແມ້ນຂະນະທີ່ຍັງໄມ່ເກີດ ແຕ່ຂົນລຸກຂຶ້ນກະຊ່າງ, ແຕ່ຊິບອກຊື່ມັນ ເພື່ອໃຫ້ພວກເຈົ້າຫາຍສົງໄສ, ບໍ່ຖາມຫຼາຍ. ເວົ້າໄປເມື່ອກີ້ ຖາມອີກແລ້ວຫັ້ນນະ. ນັ້ນແຫຼະ ມັນເປັນຕາດ່າຄືຫຍັງເດ້ ພວກບໍ່ມີສະໝອງເນາະ. ເຮົາເຫຼືອບຕາດູປາຍຈະມູກ ຕົວນີ້ຂຶ້ນໜ່ວງໆແລ້ວ, ຖ້າມີອາການຂົນລຸກແຊກຊ້ອນ ກໍບໍ່ຈຳເປັນຕ້ອງໄປຈັບເອົາຂົນລຸກ, ໃຫ້ຈັບເອົາຕົງໜ່ວງໆຢູ່ໜ້າຜາກນີ້. ຂົນລຸກນັ້ນພາສາບາລີວ່າ ຂຸດທະກາປີຕິ, ມີອາການຂົນພອງສະຫຍອງກ້າວ, ຂົນຄີງລຸກ. ຮູ້ຈັກຂົນຄີງບໍ່ນໍເນາະ? ຈັ່ງຊັ້ນແຫຼ້ວ. ພາສາຝຣັ່ງວ່າ ຂົນຄີງສະແຕນອັບ ຈັ່ງຊັ້ນແຫຼ້ວ. ນີ້ຄືປີຕິທີໜຶ່ງໃນຫຼັກສູດ ເພື່ອໃຫ້ເຮົາຄາຍຫາຍສົງໄສວ່າ ອັນນີ້ຄືຫຍັງ? ອັນນີ້ຊື່ວ່າຈັ່ງໃດ? ອັນນີ້ຄືຫຍັງ? ຮ້າຍຫຼືດີ? ເປັນປີຕິເໝືອນກັນ ລຽກວ່າປີຕິ. ບໍ່ຕ້ອງກັງວົນຢ້ານວ່າ ເຈົ້າກຳນາຍເວນມາຂໍບຸນບໍ່ ຫຼືອີ່ຫຍັງກໍວ່າໄປ, ຄືຈະໄປໃສ່ເຫດຜົນຂອງມັນ. ເຮົາມາຢຸດເຫດເດ້ ຮູ້ຈັກບໍ່? ເຫດຄືການຄິດ, ເຮົາມາຢຸດຄວາມຄິດເດ້, ເຮົາມາຢຸດຄວາມສົງໄສເດ້. ແຕ່ວ່າຮູ້ຢູ່ວ່າມັນຂົນຄີງລຸກ, ເອີ້ນວ່າຂຸດທະກາປີຕິ. ປີຕິທີສອງ ບາດນີ້ ອັນນີ້ເວົ້າຫຼັກສູດມາທຽບເພື່ອຜູ້ໃດເປັນ ຂະນິກາປີຕິ ມີຄວາມຫາຍໃຈມັນຮູ້ສຶກວ່າຈຸກເຂົ້າມາໃນຄໍນີ້ ສະອຶກສະອື້ນ ນ້ຳຕາໄຫຼ. ນີ້ເປັນປີຕິທີສອງ. ກໍໃຫ້ຮູ້ວ່າຈຸກສະອຶກສະອື້ນນ້ຳຕາໄຫຼ ກໍຄືຂະນິກາປີຕິ. ຈັກບາດນີ້ ແຕ່ເຮົາຊິຈັບເອົາຈຸດດຽວໜ່ວງໆຢູ່ກາງໜ້າຜາກເຮົານີ້. ປີຕິທີສາມ ຜະລະນາປີຕິ ຜໍເຜິ້ງ ລໍເຮືອ ຜະລະນາປີຕິ. ມີອາການໂຍກ ດຸດດັ່ງວ່ານັ່ງຢູ່ໃນຄື້ນນ້ຳນັ້ນ ຄືໜັງສືວ່າ ແລ້ວໂຍກກໍໂຍກຈັ່ງຊີ້ ນີ້ ໂຕຄົນເຮັດເລີຍນີ້ ເນຍ ແບບນີ້. ຖ້າເຮົາໃຊ້ຄວາມຮູ້ສຶກຢຸດ ຊ້າຍ ຂວາ ແມ່ນບໍ່ລະ? ບາງຄັ້ງກໍໂຍກແບບໝຸນໆ ຈັກວ່ານີ້ ໝຸນໆແບບນີ້ ແຕ່ບໍ່ໃສ່ໃຈ ໃຫ້ໃສ່ໃຈຈຸດດຽວ ແລ້ວໃຊ້ຄວາມຮູ້ສຶກຢຸດຄວາມຮູ້ສຶກນັ້ນໄດ້. ນີ້ປີຕິສາມ. ປີຕິທີສີ່ ໂອກັນຕິກາປີຕິ ເກີດແສງສະຫວ່າງຂຶ້ນ ດຸດດັ່ງສາຍຟ້າແລບ ອັນໃນໜັງສືບອກ ແຕ່ວ່າມັນບໍ່ແມ່ນ ມັນຫຼາຍມາກ. ປຸບໆປັບໆ ຄົນສ່ວນມາກຊິບໍ່ສົນໃຈຕົວນີ້ ຊິໄປສົນໃຈຕົວແຊກ. ອັນແລ້ວ ຊິໄປສົນໃຈຕົວແຊກ ຄືຈັ່ງສົມມຸດວ່າເຮົາ ນັ່ງຟັງທຳຢູ່ນີ້ ເຂົາວ່າຂາຍບັກແຕງໂມເດີ ແຕງໂມ ຫູມັນວິ່ງໄປຫາບັກແຕງໂມເດ້ເນາະ. ແມ່ນວ່າຊັ້ນ. ແລ້ວຄືລົດອັນໃດອັນໜຶ່ງແລ່ນໂຄສະນາໄປ ເຮົາກຳລັງຟັງການອົບຮົມການກະເສດຢູ່ນີ້ເນາະ. ບໍ່ໄດ້ເອົາໃຈໃສ່ອັນໂຕອົບຮົມການກະເສດເດ້ເນາະ. ແຕ່ວ່າຄູຜູ້ເພິ່ນສະຫຼາດ ເອົາ ຟັງຄັກໆສາກ່ອນ ມັນຜ່ານໄປກ່ອນ ຈຶ່ງຫັນມາໃໝ່ເດ້. ເພາະວ່າຫຍັງ ມັນບໍ່ໃສ່ໃຈ ແມ່ນບໍ່ລະ? ບາດນີ້ເຮົາໄປໃສ່ໃຈຂອງແປກປະຫຼາດ. ຄຳວ່າໂອກັນຕິກາປີຕິນີ້ ຄືຮຽກວ່າແສງສະຫວ່າງໄດ້ເກີດຂຶ້ນດຸດດັ່ງວ່າສາຍຟ້າແລບນີ້ ແບບສາຍຟ້າແລບກໍມີເດີ. ດຽວຊິບອກໄປຫຼາຍໆແບບຢູ່ດອກ ຈັກມັນຊິບໍ່ເບິດບໍ່. ແຕ່ວ່າເຮົາກໍບໍ່ໄດ້ສົນໃຈແບບສາຍຟ້າແລບ ແຕ່ເຮົາຈະໃສ່ໃຈ ຈຳເອົາສະເພາະນີ້ ຄວາມຮູ້ສຶກນີ້ ນຶບໆຢູ່ກາງໜ້າຜາກເຮົານີ້. ແບບສາຍຟ້າແລບ ແພບໆຢູ່ຂ້າງໆ ຈະມີ ບາງທີຄືໄຟອອກໜ້າ ນີ້ ຄືອີ່ຫຍັງກັ້ງໄວ້ຈັ່ງຊີ້ ແຕ່ເປັນໄຟອອກໄປສັ້ນໆ ດຳຄືບກໍມີ. ບາງທີວາບຂຶ້ນໄກໆກໍມີ ວາບທາງຫຼັງ ວາບທາງຂ້າງ ວາບທາງໜ້າ ໄຟວາບ ບໍ່ແມ່ນໄຟຮ້ອນໆ ຄືໄຟຢູ່ເຕົາເດ້ ແສງສະຫວ່າງວາບຂຶ້ນເລີຍແໝ ໂພງວາບຂຶ້ນເລີຍແໝ ຫຼືແຈ້ງບັກໃຫຍ່ປານດວງອາທິດກໍມີ ແຈ້ງບໍ່ສ່ຳແບບດວງອາທິດ ແຕ່ວ່າເປັນເໝືອນດວງຈັນກໍມີ ປິບໆແພັບໆກໍມີ ແບບດວງດາວກະພິບກໍມີ. ໂຕນີ້ຊິມີຫຼາຍຢ່າງທີ່ເກີດຂຶ້ນຢູ່ດອກ ເອີ້ນວ່າປີຕິອັນເກີດຈາກສຽງກໍມີ ເກີດຈາກເປັນຮູບພາບຕ່າງໆກໍມີ ພວກນີ້ເດີ. ນີ້ຄືອຳນາດແຫ່ງສະມາທິ ຈິດມັນຕັ້ງໝັ້ນດີແລ້ວ ມັນຈັ່ງເປັນເດ້. ກະຄືອາການປີຕິອັນເກີດຈາກຄຳວ່ານີ້ ເພາະວ່າເປັນຫຍັງຄືວ່າມັນສາມາດເຫັນດ້ວຍຕານາ ເລີຍເອີ້ນວ່າແສງສະຫວ່າງໄດ້ເກີດຂຶ້ນແລ້ວ. ກໍບໍ່ໃຫ້ໄປສົນໃຈຕົວອື່ນ ໃຫ້ສົນໃຈ ໃຫ້ທຳຄວາມຮູ້ສຶກຢູ່ກາງໜ້າຜາກຢ່າງດຽວນັ້ນ. ນີ້ ອີກ ບາດນີ້ ປີຕິທີຫ້າ ອຸພົງຄາປີຕິ ທຳເປັນດຸດດັ່ງວ່າກາຍໄດ້ລອຍຂຶ້ນເດີ ເໝືອນກາຍລອຍຂຶ້ນ. ອັນນີ້ຄືໜັງສືຂຽນວ່າຈັ່ງຊັ້ນ ພະຫຼັກສູດຂຽນວ່າແບບນັ້ນ ວ່າດຸດດັ່ງວ່າກາຍໄດ້ລອຍຂຶ້ນ. ແຕ່ບາດນີ້ ເຂົາເຈົ້າຂຽນບອກແຄ່ນັ້ນ ແຕ່ປະສົບການເຮົາ ດຸດດັ່ງວ່າກາຍລອຍຂຶ້ນ ກະແມ່ນ ດຸດດັ່ງວ່າກາຍນີ້ນະ ໄດ້ເບັ່ງຂຶ້ນ ອ້ວນຂຶ້ນ ໂພງຂຶ້ນ ພອງຂຶ້ນແໝ ພອງຂຶ້ນ. ບາງທີກໍວ່າຍືດຂຶ້ນ ໂຕນີ້ນັ່ງຢູ່ເໝືອນເດີມ ແຕ່ວ່າໂຕແອວນີ້ຍາວຂຶ້ນໄປພຸ້ນເລີຍ ນີ້ແອວເບິດສຸດໂຕຍາວ ທະລຸຫຼັງຄາສັງກະສີ ທະລຸໜ້າຖ້ຳ ທະລຸປ່າໄມ້. ເຮົານັ່ງປ່າໄມ້ກໍທະລຸຖ້ວມຍອດໄມ້ໄປເລີຍ ຈົນວ່າຮອດຂີ້ຟ້າ. ນັ່ງຢູ່ໃນກຸດແບບນີ້ທະລຸ ບັດເຮົາຊິຕົກໃຈເນາະ. ນັ້ນແຫຼະ ຈຶ່ງບອກວ່າໃຫ້ທຸກຄົນລືມຕາທຳເອົາ ຢ່າຫຼັບຕາຫຼາຍ ມັນຫຼົງເນາະ. ມັນຊິມືນຕາເບິ່ງ ຖ້າຫາກເຮົາໄປມືນຕາປຶບເບິ່ງນັ້ນ ໝາຍເຖິງວ່າເຮົາຊິມີຄວາມເຄີຍຊິນກັບການໄປສົນໃຈເຄື່ອງຂອງນອກໆຫັ້ນນາ. ໄປສົນໃຈຂອງແຖມ ຫຼືໄປສົນໃຈຖືກຫຼອກໃຫ້ອອກຈາກຄວາມຕັ້ງໝັ້ນກໍວ່າ ເຂົ້າໃຈບໍ່ລະ? ແລ້ວຈັ່ງວ່າໃຫ້ທຸກຄົນມືນຕາເຮັດໂລດ ມືນຕາມັນກໍເປັນຄືກັນນັ້ນແຫຼະ. ທັງເປັນແບບແນ່ນອນກວ່າອີກ ບໍ່ໄດ້ສົງໄສອີກ ແມ່ນບໍ່ລະ? ຖ້າຫຼັບຕານີ້ແມ່ນແລ້ວ ໂອ້ ແມ່ນຫຍັງເນາະບາດນີ້ເນາະເດ້ ຄວາມຄິດອອກລະ ອອກຈາກຄວາມຕັ້ງໝັ້ນ ສະມາທິເລີຍບໍ່ຕັ້ງໝັ້ນ ເຂົ້າໃຈບໍ່ລະ? ນັ້ນແຫຼະ ອັນນີ້ຄືຫຼັກການໂດຍການຊົງຊານຈະເລີນຊານສາກ່ອນ. ໃຫ້ມັນຕັ້ງໝັ້ນດີໆສາກ່ອນເຖາະເນາະ ໃຫ້ມັນຢູ່ສາກ່ອນ ໃຫ້ມັນເປັນສະມາທິສາກ່ອນ. ໃຫ້ມັນເປັນສະມະຖະ ຈິດຕັ້ງໝັ້ນສາກ່ອນ ສະມະຖະ ສະມາທິ ດຽວມັນຈັ່ງຈະ ໄອ້ເລື່ອງປັນຍາ ດຽວມັນຄ່ອຍຈະຮູ້ເຫັນໄປດອກ. ເຫັນຕາມຄວາມຈິງວ່າສິ່ງທັງຫຼາຍທັງປວງບໍ່ທ່ຽງ ບໍ່ຈີລັງຢັ້ງຢືນ ມີຄວາມເກີດດັບເປັນທຳມະດາ. ປີຕິກໍຍັງບໍ່ທ່ຽງເນົາ ເຂົ້າໃຈບໍ່ລະ? ປີຕິກໍບໍ່ເກີດປີຕິດຽວນັ້ນ. ສຽງກໍຍັງບໍ່ໄດ້ເກີດສຽງດຽວ ກິ່ນກໍບໍ່ໄດ້ເກີດກິ່ນດຽວນັ້ນ. ມັນກໍເຫັນໄປຈັ່ງຊີ້ຕົວະ ຄຳວ່າເຫັນ ບໍ່ແມ່ນຕາເຫັນຢ່າງດຽວເດ້. ໃຊ້ໃຈ ໃຊ້ຄວາມຮູ້ສຶກເຫັນ ແລ້ວບໍ່ຄວນເຂົ້າໄປຖືເອົາ ບໍ່ຄວນເຂົ້າໄປຍຶດເອົາພີ້ເດ້. ອໍ ມັນເປັນຂອງມັນແບບນີ້ ນີ້ ຖ້າຄົນມີປັນຍາ ເຂົ້າໃຈບໍ່ລະ? ຄົນມີປັນຍາເລັວ ປັນຍາສຽບແຫຼມນະ ຈັ່ງຊັ້ນແຫຼະ ມັນຈັ່ງຊິ ຮູ້ຕັດກັນຢູ່ໃນຫັ້ນເອງດອກ ຊ້ອນກັນໃນຫັ້ນເອງດອກນາ. ນີ້ພຽງແຄ່ເວົ້າວ່າແຄ່ປະຖະມະຊານຊື່ໆເດ້ນີ້ ຈັກບໍ່ນີ້? ເພື່ອໃຫ້ຫາຍສົງໄສ ຄາຍຄວາມສົງໄສໃນອາການປີຕິຕ່າງໆ ແລ້ວກໍຢ່າໄປໃຫ້ຄວາມສຳຄັນກັບມັນອີ່ຫຍັງ ໃຫ້ຄວາມສຳຄັນກັບຄວາມຮູ້ສຶກໃນໂຕນີ້. ອັນນີ້ພຽງແຄ່ວ່າ ລົມຫາຍໃຈນັ້ນແຫຼະຄືກາຍໃນກາຍອັນໜຶ່ງ ເຂົ້າໃຈບໍ່ນີ້? ບາດເວທະນານອກ ໝາຍເຖິງພໍໃຈມັງ ໄມ່ພໍໃຈມັງກັບຄົນອື່ນ. ບາດເຮົາຈະຈັບເອົາເວທະນາໃນເວທະນາ ກໍຄືອັນນີ້ແຫຼະ ໜ່ວງໆຢູ່ກາງໜ້າຜາກເຮົາເອງ. ນີ້ຄືເວທະນາໃນເວທະນາ. ຄວາມຄິດໄມ່ໄດ້ເກີດຂຶ້ນ ໄມ່ໄດ້ກະຈາຍຄວາມຄິດໄປຫາບຸກຄົນ ສັດ ສິ່ງຂອງ ຈຶ່ງເປັນອຸເບກຂາເວທະນາ ເອີ້ນເວທະນາໃນເວທະນາ. ຄຳວ່າຈິດ ມັນກໍຮູ້ຢູ່ຂອງມັນ ໃນຈິດ ບາງທີ ບາດນີ້ ອາການຂອງຈິດຄືຄວາມຄິດນັ້ນເອງ ຢ່າວ່າລະ ເອີ້ນຈິດໃນຈິດ. ບາດນີ້ເຮົາມີສະຕິກຳກັບຈິດ ແນບຢູ່ໃນຄວາມຮູ້ສຶກໃນກາຍ ຈຶ່ງທຳໃຫ້ເກີດກາຍເປັນຈິດຕັ້ງໝັ້ນ. ແນບໃນຄວາມຮູ້ສຶກຕົວນີ້ ເຮົາຈັບຈຸດນີ້ ຈັບຈຸດນີ້ໄວ້ນະ. ຫຼືຜູ້ອື່ນຊິເຮັດແບບອື່ນກໍບໍ່ຜິດດອກ. ຄືຫຼວງພໍ່ເຢື້ອນເພິ່ນກຳມະຖານນ້ຳເຢັນ ກໍຈັບເອົາຄວາມເຢັນຢູ່ໃນທ້ອງ ແມ່ນບໍ່ຊັ້ນ? ຖ້າຍຸບໜໍພອງໜໍ ເພິ່ນກໍຈັບເອົາອັນຄວາມຮູ້ສຶກວ່າທ້ອງພອງຂຶ້ນກັບຍຸບລົງເທົ່ານີ້. ແຕ່ວ່າວິທີທຳນັ້ນມັນຍາວ ກໍແລ້ວແຕ່ໃຜແຕ່ມັນ ຄວາມຖະໜັດຂອງໃຜຂອງມັນ ເຮົາເຮັດເປັນເບິດນັ້ນແຫຼະ. ແບບນັ້ນກໍເປັນ ແບບຍຸບໜໍພອງໜໍ. ກຳມະຖານນ້ຳເຢັນ ເຮົາກໍເອົາເຢັນຕົວນີ້ມາໄວ້ເຢັນໄວ້ໃນທ້ອງກໍໄດ້ ແມ່ນບໍ່ຊັ້ນ? ຫຼືທີ່ຫຼວງພໍ່ປາໂມດບອກ ສ້າງກຳມະຖານຂຶ້ນມາອັນໜຶ່ງ ແມ່ນບໍ່ລະ? ເຮົາກໍສ້າງຕົວນີ້ແຫຼະ ຖານທີ່ຕັ້ງແຫ່ງການກະທຳ ທຳຄວາມຮູ້ສຶກຕົວທົ່ວພ້ອມຢູ່ ນະ ຈຸດດຽວ ຄອຍສັງເກດຈິດຄິດ ແມ່ນບໍ່ຊັ້ນ? ກໍໄດ້ທັງນັ້ນແຫຼະ. ນັ້ນແຫຼະ ການຝຶກຫັດຕ່າງໆ ວິທີທຳຕ່າງໆ ແມ່ນຈະຕ່າງກັນ ຈັກບໍ່ລະ? ແຕ່ວ່າສະຫຼຸບລົງແລ້ວກໍຄືເປັນລະອາລົມຕົວດຽວກັນ ຈັກບໍ່ນີ້? ຕາມເຫັນຄວາມເກີດດັບອັນດຽວກັນ ບໍ່ລະ? ແລ້ວກໍບໍ່ຄວນຍຶດໝັ້ນຖືໝັ້ນໃນທັງຫຼາຍ ສິ່ງທັງປວງບໍ່ຄວນຖືເອົາຈັກອັນຈັກຢ່າງ ມີແຕ່ຜ່ານ ຈັກບໍ່? ຖ້າເຮົາໄປຕິດອັນໃດ ຍຶດອັນໃດ ເຮົາກໍເປັນທຸກກັບອັນທີ່ເຮົາຍຶດ ອັນນ່າ ແຫຼະ ຝຶກ. ບາດນີ້ສຳລັບຄົນທີ່ເຂົ້າໃຈປີຕິຕ່າງໆທີ່ເວົ້າມາແລ້ວນີ້ ຢືນກໍເປັນ ລົມຫາຍໃຈ ແລະ ອຸນາໂລມເກີດ ຈະວ່ານີ້ ຮູ້ສຶກໜ່ວງໜ່ວງກາງໜ້າຜາກ ແມ່ນອັນອາການອື່ນຊິເກີດຂຶ້ນ ຜ່ານຜ່າແຊກຊ້ອນກໍຊ່າງ ບໍ່ສົນໃຈ ໃຫ້ຮູ້ ບໍ່ຕ້ອງໄປໃຫ້ຄວາມສຳຄັນກັບສິ່ງເຫຼົ່ານັ້ນ ຢ່າໄປຫາເຫດວ່ານີ້ຄືອະໄລ ແລະ ຜົນຄືອະໄລ ໄດ້ຍັງໄງ ດີຍັງໄງ ຊົ່ວຍັງໄງ ຮ້າຍຍັງໄງຫັ້ນນະ. ເຮົາມາເພື່ອຊິຢຸດເຫດເດ້. ເຫດຄືການຄິດ ຖ້າບໍ່ມີການຄິດ ຜົນກໍບໍ່ເກີດ ສຸກທຸກເກີດຂຶ້ນໄມ່ໄດ້ ພໍໃຈໄມ່ພໍໃຈເກີດຂຶ້ນໄມ່ໄດ້ ອາລົມຕ່າງໆເກີດຂຶ້ນໄມ່ໄດ້ ມັນດັບຕົວະ ຢຸດເຫດມັນກໍໄລ່ຜົນນັ້ນຕົວະ ນັ້ນແຫຼະ. ນີ້ຄືປະຖະມະຊານເດີ. ທຸຕິຍະຊານເດ ຖ້າເຮົາຄ່ອງແຄ້ວໃນເລື່ອງປະຖະມະຊານໄດ້ດີແລ້ວ ເຂົ້າໃຈດີແລ້ວ ປ່ອຍວາງກ່ຽວກັບອາການຕ່າງໆໃນຫ້າຢ່າງທີ່ວ່າມາເມື່ອກີ້ໄດ້ແລ້ວ. ທຸຕິຍະຊານຄືປາສຈາກການຄິດນຶກ ແຕ່ເກີດຄວາມຮູ້ສຶກຂຶ້ນໄດ້ໂດຍມີປີຕິເອກະຄະຕາ ເຫັນບໍ່? ປີຕິສຸກເອກະຄະຕາ ປີຕິຕົວນີ້ເກີດປຶບ ເຮົາຍ່າງໄປຊື່ໆ ໜ່ວງໆຂຶ້ນໜ້າຜາກໂລດ ຫົວໂລດ ເຂົ້າໃຈບໍ່ລະ? ນັ້ນເປັນທີສອງ. ຊານທີສາມ ສຸກທຸກເກີດຂຶ້ນໄມ່ໄດ້ ແຕ່ວ່າເລີຍເອີ້ນສຸກເອກະຄະຕາຢ່າງດຽວເດ້. ສຸກກໍຄືຄວາມສະຫງົບນັ້ນແຫຼະ ສຸກໃດທີ່ຈະເທົ່າກັບຄວາມສະຫງົບໄມ່ມີ. ເພິ່ນເລີຍເອີ້ນ ເພິ່ນເອົາພາສາໂລກໆມາໃຫ້ຄົນທຽບເອົາຊື່ໆເດ້. ຄວາມຈິງສະຫງົບງຽບ ເອີ້ນວ່າສຸກເອກະຄະຕາ ແນ່. ບັດນີ້ພວກເຮົາເຂົ້າໃຈ ພວກເຮົາມັນມີຄວາມສຸກ ເພາະວ່າສິ່ງທີ່ໄດ້ມາເນາະ ໃນຮູບ ລະ ກິ່ນ ສຽງເນາະ. ແຕ່ອັນນີ້ສຸກປາສຈາກຄວາມບໍ່ມີຄວາມຄິດນຶກອີ່ຫຍັງ. ຮ່າງກາຍເຮົາຊິມີຄວາມຮູ້ສຶກໂລ່ງໆ ໂປ່ງໆເດ້. ເອີຍ ຈັກຊິວ່າຈັ່ງໃດແລ້ວ ວ່າໂປ່ງກໍຈະເຝົ້າຄິດໄປເຖິງລູກໂປ່ງ ເຖິງໂກນໄມ້ອີກເນາະ. ນັ້ນແຫຼ້ວ ເປັນຈັ່ງຊັ້ນ ມັນຈັ່ງຊິເປັນໄປເອົາເອງດອກ. ຖ້າເຮົາຂໍໃຫ້ໄດ້ຂັ້ນຕົ້ນສາກ່ອນນີ້ ປະຖະມະຊານສາກ່ອນນີ້ ມັນຈັ່ງຊິ ທີສອງມັນເປັນເອົາເອງ ທີສາມຊິເປັນເອົາເອງ. ຂໍໃຫ້ພວກເຮົານີ້ຈັບຈຸດນີ້ມັນໄດ້ສາກ່ອນເຖາະ ລົມຫາຍໃຈກັບອຸນາໂລມນີ້ ນັ້ນແຫຼະ. ທີສອງເປັນເອງ ທີສາມເປັນເອງ ທີສີ່ເປັນເອງ ຫ້າ ຫົກ ເຈັດ ແປດ. ຫ້າຄືຫຍັງ? ອາກາສານັນຈາຍະຕະນະ. ຫົກຄືຫຍັງ? ວິນຍານັນຈາຍະຕະນະ. ເຈັດຄືຫຍັງ? ອາກິນຈັນຍາຍະຕະນະ. ແປດຄືຫຍັງ? ເນວະສັນຍານາສັນຍາຍະຕະນານັງ. ແປຈັ່ງຊີ້ ມຶງຮຽນສູງກວ່າໝູ່ເນາະ ກູກໍຖາມມຶງຕົວະ ແມ່ນບໍ່ຊັ້ນ? ແລ້ວຊາດເນາະ ຊັ້ນແລ້ວ ເຮົາບໍ່ນິຍົມສອນໄປຮອດສີ່ ຫ້າ ຫົກ ເຈັດ ແປດ ເອົາແຄ່ໜຶ່ງ ສອງ ສາມ ກໍສາມາດບັນລຸໄດ້. ຄົນເຮົາບັນລຸໄດ້ຫຼາຍໆ ກໍພຽງແຄ່ຂະນິກະສະມາທິ ສະມາທິຂັ້ນຕົ້ນ. ເມື່ອຈິດຕັ້ງໝັ້ນມັ່ງ ໄມ່ຕັ້ງໝັ້ນມັ່ງ ແລ້ວຕາມຮູ້ຄວາມ ເຫັນຄວາມເກີດດັບ. ເມື່ອມັນຮູ້ ມັນເຫັນຄວາມເກີດດັບລະ ໂອ້ ອັນເຮົາໄມ່ຄວນເຂົ້າໄປຍຶດໝັ້ນຖືໝັ້ນຕົວະ ແມ່ນບໍ່ລະ? ມັນຊັ້ນໜຶ່ງເດ້. ໂອ້ຍ ມື້ໃດກໍສອນແຕ່ນິບພານເນາະ ແລ້ວເບິ່ງອອກໄປນີ້ ຈັກຊິໄປສູນໃສ່ກັນຢູ່ໃສ. ເອົາ ສະມາທານ.